ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܕܡܪܢ ܝܫܘܥ ܡܫܝܚܐ ܗܘܝܐ ܥܡܘܟܘܢ ܐܚܘܢܘ̈ܬܝ ܒܚܠܩܬܐ ܕܐܫܬܐ ܡܢ ܕܐܗܐ CD ܕمحاضرات باللاهوت الدفاعي والمقارن، ܘܡܕܥܪܬܐ ܕܓܘܘܒ ܩܐ ܕܐܢܝ ܕܝܢܐ ܒܩܘܪܐ ܥܠ ܗܝܡܢܘܬܐ ܘܗܝܒܝ ܕܝܠܗ ܓܘܢ ܒܡܪܢ ܝܫܘܥ ܡܫܝܚܐ. ܘܫܡܐ ܕܐܗܐ CD ܝܠܗ ܐܠܗܐ ܕܟܬܒܐ ܩܕܝܫܐ ܘܣܓܕܝܬ̈ܐ ܕܚܢܦܘܬܐ ܕܝܗܘܐ ܓܘ ܒܝܬ ܢܗܪܝܢ. ܘܐܗܐ ܚܠܩܬܐ ܒܗܡܙܡܚ ܒܣ ܕܗܠ ܟܪ̈ܣܛܝܢܐ ܣܓܕܝ ܠܬܪܝ ܐܠܗ̈ܐ، ܕܥܬܝܩܬܐ ܘܚܕܬܐ. ܩܡܘ ܒܩܘܪܐ ܐܘܐ ܒܘܩܪܐ؟ ܓܘ ܟܬܒܐ ܕܐܣܝܐ ܦܝܪܐ ܣܪܡܣ، ܕܣܦܪܝܘܬܐ ܐܬܘܪܝܬܐ ܕܘܒܩܐ ܩܕܡܝܐ، ܒܐܡܪܐ ܝܠܗ ܐܬܘܪ̈ܝܐ ܝܠܦ ܠܗܘܢ ܕܐܠܗܐ ܕܟܪ̈ܣܛܝܢܐ ܠܐ ܝܗܘܐ ܚܕ ܐܠܗܐ ܦܠܘܫܐ ܘܐܘܡܬܢܝܐ ܐܝܟ ܐܫܘܪ. ܨܦܝܝ ܕܘܬ ܥܒܕ اعتراف ܕܨܢܡ ܕܐܫܘܪ ܝܗܘܐ ܦܠܫܐ ܘܫܩܠܢܐ ܕܗܘܠܐ ܘܐܘܡܬܢܝܐ. So، ܘܠܐܟܐ ܐܕܝܐ ܒܚܙܝܬܘܢ ܦܝܪܐ ܣܪܡܣ ܦܪܫܐ ܝܠܗ ܒܝܢ ܐܠܗܐ ܕܥܒܪܝܐ، which is ܐܠܗܐ ܫܪܝܪܐ، ܘܠܐܟܐ ܙܐ ܦܪܫܐ ܝܠܗ ܒܝܢ ܐܠܗܐ ܕܟܪ̈ܣܛܝܢܐ ܘܐܠܗܐ ܕܐܬܘܪܝܐ. So ܩܐ ܕܐܢܝ ܕܐܡܪܝ، ܝܐܡܪܝ ܠܐ، ܐܘܐ ܐܠܗܐ ܝܗܘܐ، ܡܢ ܩܕܡܝܬܐ ܐܬܘܪܝܐ ܕܝܢܐ ܒܣܓܕܐ، ܗܪ ܗܘ ܐܠܗܐ ܝܘܚ ܒܣܓܕܐ ܐܕܝܘܡ. No, it's not the same. ܠܐ ܝܠܗ ܗܘ ܐܠܗܐ، ܠܝܬ ܠܗ ܗܝܟ ܨܘܪܐ. ܣܒܒ ܐܫܘܪ، ܐܚܢܢ ܗܘܡܙܡ ܠܢ ܒܣ ܕܐܫܘܪ ܡܘܕܝ ܝܗܘܐ، ܘܡܘܙܒܛ ܠܢ ܐܫܘܪ ܝܗܘܐ ܚܕ mythological figure، ܝܗܘܐ ܚܕ إله أسطوري، ܕܠܝܬ ܠܗ exist، ܠܝܬ ܠܗ ܗܝܟ وجود. ܘplease ܚܙܝܬܘܢ ܚܠܩܝ̈ܬܐ ܕ1 ܘ2 ܘ3 ܘ4 ܘ5 ܩܕ ܝܕܥܝܬܘܢ ܕܐܟܝ ܝܗܘܐ ܣܓܕܬܐ ܓܘ ܒܝܬ ܢܗܪܝܢ. ܗܝ ܥܕܢܐ ܐܝܢ ܒܝܗܒܠܟܘܢ ܪܒܐ ܦܪܡܝܬܐ ܕܐܟܝ ܝܗܘܐ، ܕܐܟܝ ܣܓܕܝ ܗܘܘ ܐܬܘܪ̈ܝܐ ܠܐܠܗ̈ܐ، ܠܐ ܠܚܕ ܐܠܗܐ. ܣܒܒ ܠܐ، ܐܬܘܪ̈ܝܐ ܠܐ ܝܢܐ ܣܓܝܕܐ ܠܚܕ ܐܠܗܐ، ܠܐ ܝܗܘܐ monotheistic worship، ܝܗܘܐ polytheism worship، henotheism worship، ܝܥܢܝ تعدد آلهات. So، ܒܚܙܝܐ ܝܬܘܢ ܠܐܟܐ ܡܘ ܐܡܝܪܗ ܦܝܪܐ ܣܪܡܣ، ܒܐܡܪܐ ܐܬܘܪ̈ܝܐ ܝܠܦ ܠܗܘܢ ܕܐܠܗܐ ܕܟܪ̈ܣܛܝܢܐ ܕܠܐ ܝܗܘܐ خد ܐܠܗܐ ܦܠܘܫܐ. ܨܦܝܝ، ܐܘܐ ܐܠܗܐ ܕܝܢ ܝܠܗ ܫܪܝܪܐ، ܐܠܗܐ ܒܪܝܢܐ ܕܟܠ، ܘܒܪܝܢܐ ܕܫܡܝܐ ܘܐܪܥܐ، ܗܘ ܕܣܓܕܚ ܠܗ، ܗܘ ܕܓܒܝܠ ܠܗ ܠܒܪܢܫܐ، ܥܒܕ ܠܗ ܠܒܪܢܫܐ، ܥܒܕ ܠܗ ܠܕܐܗܐ ܥܠܡܐ. ܐܗܐ ܝܠܗ ܐܠܗܐ ܫܪܝܪܐ، ܠܐ ܝܠܗ ܐܫܘܪ. ܚܪܬܐ، ܒܐܡܪܐ ܝܠܗ، ܘܠܐ ܝܠܗ ܙܐ ܐܝܟ ܐܠܗܐ ܒܪܘܙܐ ܘܠܐ ܣܙܓܪܢܐ ܐܝܟ ܐܗܘܪܐ ܡܙܕܐ. ܐܘ ܕܐܝܪܢܝܐ ܝܗܘܐ ܕܙܪܕܫܬܝܐ ܕܣܓܕܝ ܗܘܘ ܠܗ ܐܗܘܪܐ ܡܙܕܐ ܘܐܗܪܝܡܢ، ܗܘ ܐܠܗܐ ܕܒܝܫܬܐ ܕܐܝܬ ܗܘܐ ܠܗܘܢ، ܐܘ ܐܠܗܐ ܛܒܐ ܕܝܗ ܐܗܘܪܐ ܡܙܕܐ. ܚܪܬܐ ܒܐܡܪܐ ܝܠܗ ܘܠܐ ܝܠܗ ܙܐ ܐܝܟ ܐܠܗܐ ܩܫܝܐ ܘܫܩܠܢܐ ܕܬܘܠܐ ܘܡܫܟܚܢܐ ܕܚܠܛܐ ܕܐܟܝ ܕܝܗܘܐ ܕܥܒܪܝܐ. ܐܠܗܐ ܕܟܪ̈ܣܛܝܢܐ ܝܠܗ ܚܕ ܐܠܗܐ ܚܘܒܢܐ، ܝܠܗ ܡܬܘܡܝܐ ܘܡܪܐ ܕܝܠܝܬ̈ܐ ܛܒ̈ܐ. Okay، ܪܒܐ ܨܦܝܝ. ܚܕ ܒܒܐ ܡܠܝܐ ܡܢ ܚܘܒܐ ܠܟܣ ܟܠܗ ܒܪܝܬܐ، ܕܠܐ ܫܢܘܙܝܐ ܘܚܘܒܐ ܐܘܚܟܐ ܓܘܪܐ ܝܗܘܐ ܘܪܘܝܚܐ ܝܗܘܐ ܒܘܬ ܚܛܪ ܕܚܛܝ̈ܐ، ܫܩܠ ܠܗ ܓܘܫܡܐ ܘܠܒܫ ܠܗ ܦܓܪܐ ܐܢܫܝܐ ܘܩܘܒܠ ܠܗ ܠܓܘܢܓܪܐ ܘܡܘܬܐ. ܐܝܟ ܪܥܝܐ ܛܒܐ ܘܐܡܝܢܐ. ܘܐܚܪܢܐ ܗܡܙܘܡܐ ܝܠܗ ܒܣ ܠܐ ܝܠܗ ܡܕܟܘܪܐ ܒܣ ܕܝܠܝܬ̈ܐ. ܗܡܙܘܡܐ ܝܠܗ ܒܣ ܒܐܡܪܐ ܝܠܗ ܠܐ ܝܠܗ ܐܝܟ ܐܠܗܐ ܕܥܒܪܝܐ ܫܩܠܢܐ ܕܚܠܛܐ ܘܬܘܠܐ ܘܠܐ ܝܕܥܢ ܡܘܕܝ. Anyway، ܚܙܝܐ ܝܬܘܢ ܠܐܟܐ ܕܐܟܝ ܝܠܗ ܦܪܫܐ ܦܝܪܐ ܣܪܡܣ ܘܪܒܐ ܡܢ ܟܬܒ̈ܐ ܕܝܢ ܠܐ ܝܢܐ ܗܕܟܐ ܗܡܙܘܡܐ actually. ܟܬܒ̈ܐ ܕܝܢ ܟܠܗ ܒܐܡܪܐ ܝܢܐ ܐܠܗܐ ܕܟܬܒܐ ܩܕܝܫܐ ܝܠܗ ܚܕ ܐܠܗܐ، ܟܠܗ ܥܬܝܩܬܐ ܘܚܕܬܐ ܝܠܗ ܚܕ ܐܠܗܐ، ܠܐ ܝܢܐ ܬܪܝ ܐܠܗ̈ܐ. ܐܠܗ̈ܐ ܕܐܬܘܪ̈ܝܐ ܝܢܐ ܪܒܐ ܐܠܗ̈ܐ، ܐܝܟ ܕܝܗܘܐ ܥܫܬܪ ܘܢܒܘ ܘܫܡܫ ܘܐܢܠܝܠ ܝܗܘܐ ܘܣܝܢ ܝܗܘܐ ܘܬܡܘܙ ܝܗܘܐ ܘܐܫܘܪ ܝܗܘܐ ܕܦܠܫܐ. ܟܠ ܚܕ ܐܝܬ ܗܘܐ ܚܕ اختصاص ܐܚܘܢܘ̈ܬܝ. Please ܚܙܝܡܘܢ ܚܠܩܝ̈ܬܐ ܩܕܡܝ̈ܐ ܡܢ ܕܐܗܐ CD ܐܢܝ ܕܝܘܚ ܡܨܠܘܝܐ، ܘܐܘܐ CD ܝܠܗ ܚܘܪܝ، ܡܨܝܬܘܢ ܡܨܠܝܬܘܢ free ܝܠܗ ܚܘܬ ܕܗܝ video link ܕܝܗ. ܐܝܢܐ ܒܬ ܐܬܚ ܐܚܘܢܘ̈ܬܝ ܒܗܡܙܡܚ ܒܣ ܕܗܠ ܟܪ̈ܣܛܝܢܐ ܝܢ ܝܗܘܕܝ̈ܐ ܟܐ ܣܓܕܝ ܠܬܪܝ different ܐܠܗ̈ܐ. Actually ܟܪ̈ܣܛܝܢܐ ܘܝܗܘܕܝ̈ܐ ܣܙܓܪܐ ܕܝܗ ܕܚܕ ܐܠܗܐ ܫܪܝܪܐ ܣܓܕܝ ܠܗ. ܗܘܐ ܠܗ ܥܡ ܝܗܘܕܝ̈ܐ ܓܘ ܥܬܝܩܬܐ، ܗܘܐ ܠܗ ܥܡ ܐܒܪܗܡ ܩܕܡ ܝܗܘܕܝ̈ܐ، ܗܘܐ ܠܗ ܥܡ ܐܕܡ، ܗܘ ܕܝܠܗ ܐܠܗܐ ܒܪܝܢܐ ܕܟܠ، ܐܠܗܐ ܥܒܘܕܐ ܕܟܠ، ܗܘ ܕܝܠܗ ܒܪܝܢܐ ܕܫܡܝܐ ܘܐܪܥܐ، ܩܕܝܫܐ ܝܠܗ ܫܡܗ، ܘܪܡܐ ܝܠܗ ܘܥܠܝܐ ܝܠܗ، ܗܘ ܡܛܘܟܣ ܠܗ ܟܠܗ، ܟܠ ܡܢܕܝ ܩܐ ܚܩܪܐ ܕܫܡܗ. ܗܘ ܟܐ ܣܓܕܚ ܠܗ، ܚܕܐ ܐܠܗܐ، ܚܕ ܟܝܢܐ ܐܠܗܝܐ، ܚܕ ܐܘܣܝܐ، جوهر واحد، طبيعة واحدة إلهية في ثلاثة خواص. ܚܕܐ ܐܠܗܐ ܓܘ ܬܠܬܐ ܩܢܘܡ̈ܐ. ܬܠܬܐ ܩܢܘܡ̈ܐ ܠܐ ܝܠܗ ܡܥܢܝܐ ܬܠܬܐ ܐܠܗ̈ܐ. ܐܝܐ ܒܬ ܥܒܪܚ ܓܘܗ. ܒܣ ܒܘܩܪܐ ܝܠܗ، ܐܝܐ ܬܚܡܢܬܐ ܡܐܝܟܐ ܝܠܗ ܡܝܘܝܐ ܦܪܣ ܗܪܡܙܕ، ܕܐܠܗܐ ܕܥܒܪ̈ܝܐ ܘܐܠܗܐ ܕܟܪ̈ܣܛܝܢܐ ܝܢܐ ܬܪܝ different ܐܠܗ̈ܐ ܘܐܠܗܐ، ܠܝܬ ܠܝ ܫܘܠܐ ܒܐܠܗܐ ܐܫܘܪ ܕܝܗ، صنم ܐܫܘܪ ܕܝܗ، ܒܣ ܐܢܐ ܗܡܙܘܡܐ ܒܣ ܕܐܢܝ، ܡܐܝܟܐ ܝܠܗ ܡܝܘܝܐ؟ ܐܚܘܢܘ̈ܬܝ، ܐܝܐ ܬܚܡܢܬܐ ܠܐ ܝܠܗ ܕܐܕܝܘܡ. ܘܐܝܐ ܡܐܝ ܡܦܠܚ ܠܗ؟ ܐܝ ܡܦܠܚܐ ܠܗ ܟܠܗ ܐܢܝ atheists، ملحدين، ܕܪܩܘܒܠ ܕܟܪܣܛܝܢܘܬܐ. ܓܘ ܪܒܐ ܡܢ debate، مناظرات ܝܢܐ ܗܘܝܐ، ܡܦܠܚܐ ܠܗ، ܝܐܡܪܝ ܐܠܗܐ ܕܝܘܟܘܢ ܓܘ ܥܬܝܩܬܐ ܝܠܗ ܐܠܗܐ ܦܠܘܫܐ ܘܫܩܠܢ ܬܘܠܐ، ܘܐܠܗܐ ܕܚܕܬܐ ܝܠܗ ܐܠܗܐ ܕܚܘܒܐ، ܘܝܐ ܕܣ ܐܢܐ ܒܚܫܒܢ ܝܢܐ ܬܪܝ different ܐܠܗ̈ܐ، which is ܐܗܐ ܬܚܡܢܬܐ ܪܒܐ ܚܠܛܐ ܝܠܗ. ܐܝܢܐ ܡܢܕܪܫ، ܐܝܐ ܗܪܛܝܩܘܬܐ ܒܩܪܚ ܠܗ، ܩܡܘ؟ ܣܒܒ ܦܝܫܬܐ ܝܠܗ ܡܘܚܪܡܬܐ ܡܢ ܥܕܬܐ، ܒܕܪܐ ܩܕܡܝܐ ܕܟܪܣܛܝܢܘܬܐ، ܒܫܢܬܐ 145 ܩܡ ܠܗ ܚܕ ܕܝܗܘܐ ܒܪܘܢܐ ܕܚܕ ܐܦܣܩܘܦܐ ܫܡܗ ܡܪܩܝܘܢ. ܡܪܩܝܘܢ ܝܗܘܐ ܡܫܝܚܝܐ، ܢܦܠ ܠܗ ܓܘ ܗܪܛܝܩܘܬܐ، ܘܚܒܛ ܠܗ ܚܢܦܘܬܐ ܘphilosophy، ܓܪܘܒܐ ܚܒܛ ܗܘܐ ܠܗ ܒܡܫܝܚܝܘܬܐ، ܡܨܦ ܠܗ ܚܢܦܘܬܐ. ܘܡܘܕܝ ܥܒܕ ܗܘܐ؟ ܟܐ ܦܪܫ ܗܘܐ ܒܝܢ ܥܬܝܩܬܐ ܘܚܕܬܐ. ܝܐܡܪ ܗܘܐ ܐܠܗܐ ܕܥܒܪ̈ܝܐ ܕܝܗܘܕܝ̈ܐ ܝܗܘܐ ܐܠܗܐ ܕܫܪܥܬ ܘܢܡܘܣܐ، ܘܩܫܝܐ ܝܗܘܐ، ܘܡܫܟܚܢܐ ܕܚܠܛܐ، ܘܡܚܒܢܐ ܕܦܠܫܐ. ܗܪ exactly almost ܡܐܟ ܦܪܣ ܗܪܡܙܕ ܕܐܡܝܪܗ. So ܒܝܕܥܝܐ ܝܘܚ ܦܪܣ ܗܪܡܙܕ ܒܫܩܠܐ ܝܠܗ ܐܝܐ ܬܚܡܢܬܐ ܡܢ ܡܪܩܝܘܢ، ܕܝܠܗ ܚܕ ܗܪܛܝܩܘܬܐ ܕܥܕܬܐ ܡܘܚܪܡܬܐ ܝܠܗ، ܡܘܟܠܝܬܐ ܝܠܗ. ܚܪܬܐ، ܟܐ ܗܡܢ ܗܘܐ ܐܗܐ ܡܪܩܝܘܢ ܕܡܫܝܚܐ ܠܐ ܝܠܗ ܗܘ Messiah ܕܝܢܐ ܒܣܦܪܐ ܐܠܗ. ܝܠܗ ܐܠܗܐ ܕܚܘܒܐ. ܐܬܐ ܠܗ ܩܐ ܦܘܪܩܢܐ ܕܒܪܢܫܐ ܡܢ ܡܢܝ؟ ܡܢ ܐܠܗܐ ܕܟܪܒܐ، ܘܐܘܦ ܙܐ ܠܐ ܝܠܗ ܦܝܫܐ ܝܠܝܕܐ ܡܢ ܒܬܘܠܬܐ. ܗܕܟܐ ܝܐܡܪ ܡܪܩܝܘܢ ܩܐ ܡܫܝܚܐ. ܗܕܟܐ ܝܠܗ ܒܐܡܪܐ، ܚܣ ܠܝ. ܚܪܬܐ ܒܐܡܪܐ ܝܠܗ، ܡܘܚܙܝܐ ܠܗ ܓܢܗ ܡܢ ܢܓܣܬܢ، ܥܘܡܪܗ 15 ܫܢ̈ܐ. ܗܕܟܐ ܝܠܗ ܒܐܡܪܐ ܡܪܩܝܘܢ ܒܘܬ ܡܫܝܚܐ. ܓܘ ܚܕ ܟܢܘܫܬܐ ܕܟܦܪܢܚܘܡ ܝܗܘܐ، ܕܟܦܪܢܚܘܡ، ܘܫܘܪܐ ܠܗ ܬܡܐ ܡܟܪܘܙܐ. ܘܣܒܒ ܕܐܝܐ ܗܪܛܝܩܘܬܐ، ܐܚܘܢܘ̈ܬܝ، ܝܠܗ ܚܕ ܦܘܫܩܐ ܐܬܘܬܝܐ ܩܐ ܟܬܒܐ ܩܕܝܫܐ، التفسير الحرفي ܐܡܪܚ ܠܗ. ܬܪܝ، ܡܪܩܝܘܢ، ܐܚܘܢܘ̈ܬܝ، ܡܠܦܢܘܬܐ ܕܩܘܒܠܐ ܠܗ، ܩܘܒܠܐ ܠܗ ܡܢ ܚܢܦܘܬܐ، ܓܘܪܒ ܠܗ ܐܝܐ ܬܚܡܢܬܐ ܕܚܢܦܘܬܐ، ܘܐܡܪܚ agnostic ܕܝܠܗ ܚܕܟܡܐ ܬܦܘܬ ܡܢ ܕܐܝܐ، ܕܡܥܒܪ ܗܘܐ ܠܗ ܓܘ ܟܪܣܛܝܢܘܬܐ. ܘܡܢ ܕܐܝܐ ܦܪܡܘܝܐ ܝܘܚ ܕܡܪܩܝܘܢ ܒܓܢܗ ܗܪܛܝܩܐ ܝܗܘܐ. ܡܪܩܝܘܢ ܒܓܢܗ ܦܝܫ ܠܗ ܡܘܟܠܝܐ ܘܩܡ ܛܪܕ ܠܗ ܒܒܗ ܕܝܗܘܐ ܐܦܣܩܘܦܐ، ܝܐ ܒܕܪܐ ܩܕܡܝܐ ܗܡܙܘܡܐ، ܒܫܢܬܐ 145، ܩܡ ܛܪܕ ܠܗ ܒܒܗ ܕܝܗܘܐ ܐܦܣܩܘܦܐ، ܡܢ ܣܒܒ ܐܢܝ ܬܚܡܢܝܬ̈ܐ. ܚܪܬܐ ܚܫ ܠܗ ܪܗܘܡ، ܬܡܐ ܚܫ ܠܗ ܡܟܪܘܙܐ ܐܢܝ ܡܢܕܝܢ̈ܐ. ܐܝܐ ܗܪܛܝܩܘܬܐ ܬܡܐ ܚܫ ܠܗ ܡܟܪܘܙܐ. ܒܒܗ ܝܗܘܐ ܐܦܣܩܘܦܐ ܕܦܘܢܛܘܣ، ܐܝ ܕܩܪܐ ܗܘܐ ܠܗ ܣܝܢܘܦ ܒܥܕܢܐ. ܦܘܢܛܘܣ ܕܝܠܗ ܓܘ ܬܘܪܟܝ. So، ܦܝܫܐ ܝܠܗ ܛܪܝܕܐ ܡܪܩܝܘܢ ܠܕܐܝܐ ܗܪܛܝܩܘܬܐ، ܘܥܕܬܐ ܡܘܚܪܡܬܐ ܝܠܗ ܐܗܐ ܗܪܛܝܩܘܬܐ. ܩܡܘ؟ ܣܒܒ ܡܢܕܝ ܩܕܡܝܐ، ܐܚܘܢܘ̈ܬܝ، ܓܪܓ ܝܕܥܚ، ܐܚܢܢ ܠܝܬ ܠܢ ܚܕ ܡܢܕܝ ܫܡܗ ܬܪܝ ܐܠܗ̈ܐ. ܠܝܬ ܠܢ ܐܚܢܢ تعدد آلهة ܓܘ ܟܪܣܛܝܢܘܬܐ. ܐܗܐ ܡܢܕܝ ܠܐ ܒܥܝ ܦܪܡܝ ܠܗ ܐܢܝ ܕܝܢܐ. ܐܢܐ ܒܫܡܥܐ ܝܘܢ ܐܕܝܘܡ ܝܘܡܐ ܚܕܟܡܐ ܡܠܦܢ̈ܐ ܕܝܢ ܒܫܩܠܐ ܝܢܐ ܡܢ ܟܬܒܐ ܕܚܢܦܘܬܐ، ܘܒܫܩܠܐ ܝܢܐ ܡܢ ܟܬܒܐ ܕܡܫܠܡܢ̈ܐ، ܒܫܩܠܐ ܝܢܐ ܡܢ ܟܬܒܐ ܕatheists، ܝܥܢܝ ملحدين. ܐܢܝ argument، ܐܢܝ حجج ܕܝܢܐ ܡܘܦܠܚܐ ܐܢܝ ܐܢܫ̈ܐ ܕܪܩܘܒܠ ܕܟܪܣܛܝܢܘܬܐ، ܒܫܩܠܐ ܝܢܐ ܟܬܒܐ ܕܝܢ ܐܕܝܘܡ ܝܘܡܐ، ܘܡܦܠܘܚܐ ܝܢܐ ܕܪܩܘܒܠܢ ܓܘ ܟܪܣܛܝܢܘܬܐ. ܠܐ ܝܢܐ ܒܝܕܥܝܐ ܐܢܝ حجج، ܝܥܢܝ ܐܢܝ theory ܟܠܗ ܦܝܫܐ ܝܢܐ ܕܘܫܕܫܐ، ܟܠܗ ܦܝܫܐ ܝܢܐ ܓܘܘܒܐ، ܟܠܗ ܦܝܫܐ ܝܢܐ ܡܘܟܠܝܐ، ܘܠܝܬ ܠܗܘܢ ܗܝܟ أساس، ܘܐܚܢܢ ܠܐ ܙܕܥܚ ܡܢܗ، ܣܒܒ ܐܢܝ ܐܬܝܐ ܝܢܐ ܩܡ ܗܕܟ، ܠܐ ܝܠܗ ܓܗܐ ܩܕܡܝܬܐ ܒܫܡܥܐ ܚܕ ܡܠܦܢܐ ܐܬܘܪܝܐ ܡܫܡܗܬ ܘܝܠܗ ܐܣܝܐ ܕܗܡܙܡ ܗܕܟܐ ܗܡܙܡܬܐ. ܒܚܫܒܐ ܝܠܗ ܟܪܣܛܝܢܘܬܐ ܘܐܝܐ ܡܙܒܛܐ ܡܘܕܝ. ܟܠܗ ܐܢܝ ܕܚܒܛܝ ܒܝܢ ܣܓܕܝܬ̈ܐ ܕܝܗܘܐ ܓܘ ܐܬܪܐ ܕܡܕܢܚܐ، ܟܠܗ polytheistic، ܘܒܥܝ ܡܕܡܝ ܠܗ ܕܟܪܣܛܝܢܘܬܐ، ܟܠܗ ܐܢܝ ܠܐ ܝܢܐ ܦܘܪܡܝܐ ܡܢ ܩܕܡܝܬܐ ܡܢܝ ܝܠܗ ܐܠܗܐ ܘܩܢܘܡܐ ܐܠܗܝܐ، ܟܝܢܐ ܐܠܗܝܐ ܡܘܕܝ ܝܠܗ. ܬܠܬܐ ܡܢܕܝܢ̈ܐ ܐܚܘܢܘ̈ܬܝ ܒܓܘܒܢ ܩܐ ܕܐܢܝ ܕܡܪܚܛܝ ܗܕܟܐ ܒܪ ܟܪܣܐ. ܐܢܬ ܒܬ ܐܬܝܬ ܗܡܙܡܬ ܐܠܝ ܐܢܐ ܡܘ ܗܡܢܢ. ܡܢ ܩܕܡ ܕܗܡܙܡܬ ܐܠܝ ܐܢܐ ܡܘ ܗܡܢܢ، ܓܫܩܬ ܟܬܒܝ ܘܡܝܬ ܠܝ أدلة، ܡܝܬ ܠܝ evidence ܡܢ ܟܬܒܐ ܕܝܝ ܩܕܝܫܐ، ܗܘ ܕܝܠܗ ܡܠܬܐ ܕܐܠܗܐ، ܕܝܠܗ inspired by God، ܕܝܠܗ موحى من الله. ܘܚܪܬܐ ܒܬ ܥܒܪܚ ܓܘ ܚܠܩܬܐ ܕܐܬܝܐ، ܐܘܦ ܐܢ ܒܝ ܡܕܥܪܚ ܠܗ ܓܘܘܒ ܕܐܟܝ ܝܠܗ موحى ܘܡܘܕܝ ܓܘ ܟܬܒܐ ܩܕܝܫܐ ܘܟܬܒܐ ܩܕܝܫܐ ܡܘܕܝ ܝܠܗ. ܡܝܬ ܠܝ ܡܢ ܬܡܐ ܐܡܪܐ ܝܠܗ ܟܪ̈ܣܛܝܢܐ ܟܐ ܣܓܕܝ ܗܘܘ ܐܚܟܝ ܠܐܠܗܐ ܕܝܗܘܐ ܓܘ ܟܪܣܛܝܢܘܬܐ، ܘܠܐ ܟܐ ܣܓܕܝ ܗܘܘ ܠܐܠܗܐ ܕܝܠܗ ܓܘ ܥܬܝܩܬܐ. ܡܝܬ ܠܝ ܓܪܓܐ ܐܡܪܐ ܝܠܗ ܕܝܗܘܕܝ̈ܐ ܘܟܪ̈ܣܛܝܢܐ ܐܝܬܠܗܘܢ ܬܪܝ different ܐܠܗ̈ܐ. ܐܠܗܐ ܕܥܬܝܩܬܐ ܚܕ ܡܢܕܝ ܝܠܗ ܘܐܠܗܐ ܕܚܕܬܐ ܚܕ ܡܢܕܝ ܝܠܗ. ܐܝܐ ܚܕ. ܡܢܕܝ ܬܪܝ، ܐܚܢܢ ܓܘ ܥܕܬܢ ܗܠ ܟܐ ܣܓܕܚ ܒܬܪܝ ܐܠܗ̈ܐ؟ ܗܠ ܐܘܐ ܠܐ ܝܠܗ ܗܘ ܐܠܗܐ ܕܐܒܪܗܡ ܘܐܝܣܚܩ ܘܝܥܩܘܒ ܕܟܐ ܡܕܟܪܚ ܠܗ ܓܘ ܥܕܬܬܢ؟ ܐܘܐ ܠܐ ܝܠܗ ܗܘ ܐܠܗܐ ܕܝܣܪܝܠ ܕܟܐ ܡܕܟܪܚ ܠܗ ܐܚܢܢ ܓܘ ܟܬܒܐ ܕܥܕܬܐ؟ ܐܘܐ ܠܐ ܝܠܗ ܐܠܗܐ ܕܐܫܥܝܐ ܘܐܝܣܚܩ ܘܝܥܩܘܒ ܘܕܒܪ ܥܡܘܣ ܘܒܪ ܒܪܢܒܐ، ܗܘ ܕܝܠܗ ܓܫܘܐ، ܘܕܡܘܫܐ، ܐܢܝ ܕܟܐ ܡܕܟܪܚ ܠܗܘܢ ܓܘ ܨܠܘܬܢ، ܕܝܢܐ ܩܕܝܫ̈ܐ ܕܡܪܝܐ ܐܢܝ؟ ܐܚܢܢ ܠܐ ܓܫܩܚ ܠܗܘܢ ܒܐܘܪܚܐ ܐܘܡܬܢܝܘܬܐ، ܐܚܢܢ ܓܫܩܚ ܠܗܘܢ ܝܢܐ ܩܕܝܫ̈ܐ ܕܡܪܝܐ ܘܚܠܡܬܟܪ̈ܐ ܕܡܫܝܚܐ. ܗܘ ܕܝܠܗ ܡܠܬܐ ܕܐܠܗܐ، ܗܘ ܕܝܠܗ ܐܠܗܐ ܕܥܬܝܩܬܐ ܘܚܕܬܐ. So ܒܬܪ ܕܐܝܐ ܟܠܗ ܒܬ ܐܬܝܬܘܢ ܐܡܪܝܬܘܢ ܐܠܗܐ ܕܥܬܝܩܬܐ ܝܠܗ ܚܕ ܡܢܕܝ ܘܐܠܗܐ ܕܚܕܬܐ. ܗܠ ܐܠܗܐ ܕܥܬܝܩܬܐ ܝܗܘܐ ܩܫܝܐ ܐܝܟ ܕܝܢܐ ܐܢܝ ܒܐܡܪܐ؟ ܐܢ ܝܠܗ ܐܠܗܐ ܕܥܬܝܩܬܐ، ܝܥܢܝ ܕܐܟܝ ܫܘܚܠܦ ܠܗ ܗܘܐ ܠܗ ܐܠܗܐ ܚܕܬܐ؟ ܐܚܢܢ ܠܐ ܗܡܢܚ ܐܚܘܢܘ̈ܬܝ، ܐܚܢܢ ܗܡܢܚ ܐܝܬ خد ܐܠܗܐ. ܘܐܠܗܐ ܗܘ ܕܦܠܚ ܠܗ ܓܘ ܥܬܝܩܬܐ، ܦܠܚ ܠܗ ܓܘ ܚܕܬܐ. ܓܘ ܥܬܝܩܬܐ ܐܚܘܢܘ̈ܬܝ ܦܝܫܠܗ ܡܘܚܙܝܐ ܩܘܠܐ ܕܦܘܪܩܢܐ ܘܢܒܝܘܬܐ ܥܠ ܐܬܝܬܐ ܕܡܫܝܚܐ ܐܝ ܕܝܠܗ ܓܘ ܚܕܬܐ. ܥܬܝܩܬܐ ܟܠܗ ܗܡܙܘܡܐ ܝܠܗ ܒܣ ܕܡܫܝܚܐ ܗܘ ܕܓܘ ܚܕܬܐ. ܝܠܗ ܟܬܒܐ ܕܣܗܕܘܬܐ ܘܢܒܝܘܬܐ ܥܠ ܡܕܒܪܢܘܬܐ ܐܠܗܝܬܐ ܕܦܝܫܬܐ ܝܠܗ ܟܬܝܒܬܐ ܩܐ ܦܘܪܩܢܐ ܕܒܪܢܫܐ، ܫܪܘܝܐ ܝܠܗ ܡܢ ܐܕܡ ܘܗܠ ܐܬܝܬܐ ܕܡܫܝܚܐ، ܗܪ ܡܪܝ ܝܘܚܢܢ ܡܥܡܕܢܐ ܗܘ ܢܒܝܐ ܐܚܪܝܐ. ܟܠܗ ܐܢܝ ܦܝܫܐ ܝܢܐ ܡܘܬܒܐ ܩܕ ܝܗܒܝ ܣܗܕܘܬܐ ܠܡܫܝܚܐ. ܐܝܟ ܕܡܪܢ ܐܡܝܪܐ ܠܗ، ܐܡܝܪܗ ܩܐ ܝܗܘܕܝ̈ܐ ܬܦܬܫܘܢ ܟܬܒ̈ܐ، ܒܚܫܒܐ ܝܬܘܢ ܐܝܬܠܘܟܘܢ ܦܘܪܩܢܐ ܒܓܢܘܟܘܢ، ܟܠܗ ܟܬܒ̈ܐ ܝܗܒܝ ܠܗ ܣܗܕܘܬܐ ܐܠܝ. ܗܐ، ܚܙܝܐ ܝܘܚ ܡܫܝܚܐ ܠܐܟܐ ܒܐܡܪܐ ܝܠܗ ܟܠܗ ܟܬܒ̈ܐ ܝܗܒܝ ܠܗ. ܐܝܕܢ ܐܠܗܐ ܕܥܬܝܩܬܐ ܝܗܒܝ ܠܗ ܐܠܗܐ ܣܗܕܘܬܐ ܥܠ ܐܠܗܐ ܕܚܕܬܐ، ܝܥܢܝ ܕܐܟܝ ܡܕܥ ܠܢ ܦܐܪܐ ܗܪܡܣ؟ So ܩܕ ܝܕܥܝܬܘܢ ܐܚܘܢܘ̈ܬܝ، ܐܝܐ ܡܠܦܢܘܬܐ ܠܐ ܝܠܗ ܡܢ ܥܕܬܐ، ܘܐܝܐ ܗܪܛܝܩܘܬܐ ܠܐ ܝܠܗ ܕܥܕܬܐ، ܐܝܐ ܝܢܐ ܕܐܢܫ̈ܐ ܓܪܘܒܐ ܝܢܐ ܡܘܪܝ ܚܢܦܘܬܐ، ܐܝܟ ܕܝ ܓܪܘܒܐ ܝܢܐ ܡܘܪܝ ܐܠܗܐ ܐܫܘܪ ܘܐܠܗ̈ܐ ܐܚܪ̈ܢܐ ܒܥܝ ܡܘܪܝ ܠܗ ܓܘ ܟܪܣܛܝܢܘܬܐ. ܘܒܚܝܠܐ ܡܕܡܝܐ ܠܗ ܠܕܐܢܝ ܘܐܡܪܝ ܐܚܢܢ ܝܕܥܚ ܗܘܐ ܠܗ ܡܫܝܚܐ ܡܢ ܩܕܡ ܕܐܬܝ ܗܘܐ ܡܫܝܚܐ. ܠܐ ܝܕܥܢ ܐܝܐ ܗܡܙܡܬܐ does not make sense. ܣܒܒ ܫܡܐ ܕܡܫܝܚܝܘܬܐ ܐܣܝܪܐ ܝܠܗ ܒܡܫܝܚܐ ܒܓܢܗ. ܐܕܡ ܒܬܪ ܫܡܥ ܠܗ ܩܘܠܐ ܕܡܪܝܐ ܐܠܗܐ، ܒܬܪ ܢܦܠܬܐ ܕܝܗ ܣܦܪ ܠܗ ܠܩܘܠܐ ܕܐܠܗܐ ܕܐܬܝ ܗܘܐ. ܗܒܝܠ، ܐܒܪܗܡ، ܐܝܣܚܩ، ܐܢܘܫ، ܟܠ ܐܢܝ ܩܕܝܫ̈ܐ، ܡܠܟܐ ܐܒܓܪ ܐܘܟܡܐ، ܡܠܟܐ ܣܪܚܕܘܢ، ܛܢܢܐ، ܗܘ ܕܗܘܡܢܗ ܒܡܟܪܙܬܐ ܕܥܒܪܝܐ ܝܘܢܢ، ܐܠܗܐ ܓܘ ܥܬܝܩܬܐ ܟܐ ܡܦܠܚ ܗܘܐ ܟܐܢܘܬܐ، ܓܘ ܚܕܬܐ ܡܘܦܠܚ ܠܗ ܚܘܒܐ. ܐܠܗܐ ܓܘ ܥܬܝܩܬܐ ܟܐ ܡܦܠܚ ܗܘܐ ܘܫܩܠ ܗܘܐ ܘܟܐ ܬܠܡ ܗܘܐ ܗܪ ܗܝ ܥܕܢܐ. ܐܠܗܐ ܕܓܘ ܚܕܬܐ، ܗܪ ܗܘ ܐܠܗܐ ܓܘ ܚܕܬܐ ܦܠܚܐ ܝܠܗ ܒܚܘܒܐ ܡܢ ܒܪܢܫܐ، ܣܒܒ ܚܙܐ ܠܗ ܚܪܬܐ ܕܒܪܢܫܐ ܐܝܟܐ ܒܬ ܗܘܝܐ، ܝܠܗ ܡܘܬܐ ܐܒܕܝܢܝܐ، ܢܘܪܐ ܡܩܕܢܬܐ. So ܝܗܒ ܠܗ ܦܪܣܬ ܩܐ ܒܪܢܫܐ، ܐܡܝܪܗ ܒܠܟܐ ܝܕܥ ܠܝ ܒܪܢܫܐ ܘܪܦܝ ܐܝܕܗ ܡܢ ܣܓܕܝܬܐ ܕܨܢܡ̈ܐ ܘܕܚܢܦܘܬܐ ܕܝܗ ܕܒܥܝ ܡܕܥܪܝ ܠܗ ܡܘܪܝ ܠܗ ܓܘ ܬܘܕܝܬܐ ܕܐܢܐ ܫܘܬܐܣܐ ܠܝ، ܓܘ ܡܠܦܢܘܬܐ ܕܐܢܐ ܝܗܒܐ ܠܝ. ܕܐܬ ܐܡܪܬ ܠܝ ܐܕܝܐ ܐܠܗܐ ܕܥܬܝܩܬܐ ܘܐܠܗܐ ܕܚܕܬܐ. ܡܪܢ ܗܘܡܙܡ ܠܗ ܒܩܫܝܘܬܐ ܐܘܦ ܓܘ ܚܕܬܐ. ܐܝܓܗ ܕܐܡܝܪܗ ܓܘ ܡܬܠܐ ܕܚܛܐ ܘܙܝܘܢܐ، ܐܡܝܪܗ ܠܙܝܘܢܐ ܓܡܥܘܢ ܠܗܘܢ ܘܨܘܪܘܢ ܠܗܘܢ ܒܕܣܝܬ̈ܐ ܠܢܘܪܐ، ܠܩܝܕܐ، ܘܐܢܝ ܚܛܐ ܓܡܥܘܢ ܠܗܘܢ ܠܐܡܒܪܐ، ܝܥܢܝ مخازن. ܝܥܢܝ مخزن. ܐܝ ܓܘ ܡܬܝ 13. ܡܪܢ ܡܘܚܙܐ ܠܗ ܕܝܘܢ، ܐܝܓܗ ܕܗܘܡܙܡ ܠܗ ܒܣ ܕܠܒܝܫܐ، ܠܒܝܫܬܐ ܕܠܐ ܕܚܠܘܠܐ، ܐܡܝܪܗ ܩܐܠܗ: ܕܐܟܝ ܥܒܪܘܟ ܠܐܟܐ ܚܘܪܝ، ܘܠܒܝܫܬܐ ܕܚܠܘܠܐ ܠܝܬ ܐܠܘܟ؟ ܐܡܪܐ ܫܬܩ ܠܗ ܗܘ ܐܢܫܐ. ܐܡܪܐ ܐܡܝܪܗ ܡܠܟܐ ܠܚܠܡܬܟܪ̈ܐ: ܨܘܪܘܢ ܗܘ ܐܩܠܬ̈ܐ ܘܐܝܕܬ̈ܐ ܘܫܩܘܠܘܢ ܗܘ ܪܦܘܢ ܠܚܫܟܐ ܒܪܝܐ، ܬܡܐ ܕܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܡܪܢ ܝܗܒܠܗ ܕܝܘܢ ܘܡܘܚܙܐ ܠܗ ܕܝܗܘܐ ܩܫܝܐ ܩܐ ܕܐܢܝ، ܬܡܐ ܐܝܬ ܗܘܐ العذارى الحكيمات ܘܐܝܬ ܗܘܐ العذارى الجاهلات. ܡܪܝܐ ܐܠܗܐ، ܗܘ ܕܝܠܗ ܝܫܘܥ ܡܫܝܚܐ، ܕܒܝܪܗ ܬܪܥܐ. ܐܡܝܪܗ ܒܕܘܙܘܬܐ ܒܐܡܪܐ ܝܘܢ ܩܐܠܘܟܘܢ ܠܐ ܝܕܥܢܘܟܘܢ. ܝܢ ܩܐ ܕܗܘ ܪܓܐ ܫܩܠ ܠܗ ܕܝܢܪܐ ܘܩܡ ܛܡܪ ܠܗ ܒܐܪܥܐ، ܐܡܝܪܗ ܩܐܠܗ: ܪܓܐ ܒܛܝܠܐ، ܫܩܘܠܘܢ ܘܦܠܛܘܢ ܠܚܫܟܐ ܒܪܝܐ، ܬܡܐ ܕܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܡܬܝ 25. ܡܫܝܚܐ ܡܘܕܥ ܠܗ ܩܐ ܒܪܢܫܐ ܓܘ ܚܕܬܐ، ܐܡܝܪܗ ܩܐܠܗܘܢ: ܠܐ ܬܘܒܝܬܘܢ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܠܐ، ܐܠܐ ܒܐܡܪܐ ܝܘܢ ܩܐܠܘܟܘܢ، ܐܠܐ ܬܘܒܝܬܘܢ، ܐܠܐ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܠܘܩܐ 13. ܐܡܝܪܗ ܡܪܢ: ܟܠ ܦܐܘܐ ܕܠܐ ܝܗܒܠ ܛܥܘܢܝܬ̈ܐ ܦܐܫ ܩܛܝܥܐ، ܘܟܠ ܡܢ ܕܐܬܐ ܒܛܥܘܢܝܬ̈ܐ ܪܒܐ ܒܬ ܕܟܝ ܠܗ ܕܐܬܐ ܒܛܥܘܢܝܬ̈ܐ ܒܘܫ ܪܒܐ. ܘܟܠ ܡܢ ܕܠܐ ܥܪܩܠ ܒܝܗ، ܒܡܫܝܚܐ، ܦܐܫ ܩܛܝܥܐ ܐܝܟ ܦܐܘܐ ܘܪܘܦܐ ܩܡ ܬܪܥܐ، ܘܬܡܐ ܒܬ ܓܡܥ ܠܗ ܠܢܘܪܐ ܠܩܝܕܐ. ܡܪܝ ܦܛܪܘܣ ܕܝܢܗ ܠܚܢܢܝܐ ܘܫܦܝܪܐ ܒܡܘܬܐ، ܣܒܒ ܕܘܓܠ ܠܗܘܢ ܥܠ ܪܘܚܐ ܕܩܘܕܫܐ ܕܝܠܗ ܪܘܚܐ ܕܐܠܗܐ. ܕܐܬ ܐܡܪܬ ܠܝ ܐܠܗܐ ܕܚܕܬܐ ܝܠܗ ܐܚܟܝ ܐܠܗܐ ܕܚܘܒܐ؟ ܠܐ، ܠܐ ܝܠܗ ܗܕܟ. ܡܪܢ ܡܘܚܙܐ ܠܗ ܕܝܘܢ، ܐܝܟ ܕܡܘܚܙܐ ܠܗ ܕܝܘܢ ܓܘ ܥܬܝܩܬܐ، ܗܪ ܗܘ ܡܪܢ ܝܠܗ، ܗܪ ܗܝ ܡܠܬܐ ܝܠܗ. ܘܡܘܚܙܐ ܠܗ ܚܘܒܐ ܩܐ ܒܢܝ̈ ܝܣܪܝܠ ܐܝܓܗ ܕܩܡ ܦܠܛ ܠܗܘܢ ܡܢ ܐܪܥܐ ܕܡܨܪܝܢ. ܒܐܡܪܐ ܝܠܗ ܡܪܝ ܦܘܠܘܣ، ܣܒܒ ܟܪܒܐ ܕܐܠܗܐ ܦܝܫܐ ܝܠܗ ܡܘܕܥܝܐ ܡܢ ܫܡܝܐ ܥܠ ܟܠܗ ܫܪܝܚܘܬܐ ܕܒܪܢܫܐ، فجور، ܚܪܒܐ ܕܒܪܢܫܐ، ܘܥܘܠܐ ܐܢܝ ܕܛܫܘܝܐ ܝܢܐ ܗܩܘܬܐ ܒܒܝܫܬܐ. ܘܐܝܐ ܝܠܗ ܕܝܘܡ ܝܘܡܐ ܕܝܬܘܢ ܒܫܡܥܐ ܐܚܘܢܘ̈ܬܝ، ܛܫܘܝܐ ܝܢܐ ܗܩܘܬܐ ܒܡܠܦܢܘܬܐ ܒܝܫܬܐ. ܓܪܘܒܐ ܝܢܐ ܕܦܪܫܝ ܘܬܠܚܝ ܠܗ ܬܘܕܝܬܐ ܕܟܬܒܐ ܩܕܝܫܐ ܘܚܕܢܝܘܬܐ ܕܐܠܗܘܬܐ ܓܘ ܬܠܝܬܝܘܬܐ. ܒܕܐܗܐ ܗܕܟܐ ܡܠܦܢܘܬܐ ܕܗܪܛܝܩܘܬܐ. ܕܐܬ ܐܡܪܬ ܠܝ ܡܪܢ ܝܠܗ ܐܠܗܐ ܕܚܘܒܐ، ܝܠܗ ܐܠܗܐ ܕܚܘܒܐ، ܒܣ at the same time ܐܠܗܐ ܝܠܗ ܚܘܒܐ ܘܝܠܗ ܕܝܢܐ ܟܐܢܐ. ܚܘܒܐ ܕܝܗ، ܝܢ ܐܡܪܚ ܪ̈ܚܡܐ ܕܝܗ، ܘܗܩܘܬܐ ܘܟܐܢܘܬܐ ܕܝܗ، ܝܢܐ برابر، ܝܢܐ متساويين، ܝܢܐ even. ܠܐ ܚܘܒܐ ܕܝܗ ܒܘܫ ܪܒܐ ܝܠܗ ܡܢ ܗܩܘܬܐ، ܘܠܐ ܗܩܘܬܐ ܒܘܫ ܪܒܐ ܝܠܗ ܡܢ ܚܘܒܐ. ܡܪܝܐ ܐܠܗܐ ܟܐ ܦܠܚ ܟܐܢܘܬܐ ܒܚܘܒܐ، ܟܐ ܡܦܠܚ ܟܐܢܘܬܐ، ܝܥܢܝ حق، بالمحبة، ܘܟܐ ܡܦܠܚ المحبة بالحق. ܝܥܢܝ ܐܢܬ ܒܚܛܝܐ ܝܘܬ ܘܕܘܬ ܒܚܝܐ ܓܘ ܙܢܝܘܬܐ ܕܐܬ ܒܬܪ ܕܐܝܐ ܟܠܗ، ܐܡܪܬ ܠܝ ܐܢܐ ܒܬ ܥܒܪܢ ܡܠܟܘܬܐ؟ ܠܐ، ܠܐ ܥܒܪܬ. ܠܐ ܥܒܪܬ ܡܠܟܘܬܐ. ܠܐ ܒܥܝܬ ܬܘܒܬ، ܠܐ ܒܥܝܬ ܩܪܒܢܬ ܡܫܝܚܐ، ܠܐ ܒܥܝܬ ܝܕܥܬ ܠܗ، ܠܐ ܒܥܝܬ ܩܪܬ ܟܬܒܐ، ܠܐ ܒܥܝܬ ܨܠܬ ܨܠܘܬܐ، ܒܥܝܬ ܐܢܬ ܥܒܪܬ ܩܡ ܡܫܝܚܐ. ܡܪܝܐ ܐܠܗܐ ܒܐܡܪܐ ܝܠܗ ܚܛܝܬ̈ܐ ܦܝܫܝ ܡܦܘܚܠܐ ܩܐ ܕܐܢܝ ܕܬܘܒܝ. ܕܡܐ ܕܡܫܝܚܐ ܝܠܗ ܩܐ ܕܐܢܝ ܕܬܘܒܝ ܘܕܥܪܝ ܡܢ ܦܘܠܚܢ̈ܐ ܒܝܫ̈ܐ. ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܕܝܘܡ ܝܘܡܐ ܒܦܩܕܐ ܝܠܗ ܐܠܗܐ ܩܐ ܟܠܗ ܒܪܢܫܘܬܐ ܕܕܥܪܐ ܘܬܘܒܐ، ܣܒܒ ܡܘܗܕܪܐ ܝܠܗ ܝܘܡܐ ܕܕܐܢ ܒܝܗ، ܒܡܢܝ؟ ܒܝܫܘܥ ܡܫܝܚܐ ܗܘ ܕܩܡ ܡܩܝܡ ܠܗ ܡܢ ܡܝ̈ܬܐ. ܒܬ ܕܐܢ. So ܐܚܘܢܘ̈ܬܝ، ܠܐ ܗܡܢܝܬܘܢ ܗܕܟܐ ܡܠܦܢܘܬܐ، ܐܠܗܐ ܕܥܬܝܩܬܐ ܘܐܠܗܐ ܕܚܕܬܐ، ܠܝܬ ܗܕܟܐ ܡܠܦܢܘܬܐ ܓܘ ܟܪܣܛܝܢ. ܐܝܐ polytheism ܕܒܥܝ ܡܥܒܪܝ ܠܗ ܡܢ ܚܢܦܘܬܐ ܕܐܢܝ ܥܒܕܝ ܗܘܘ ܠܗ، ܒܥܝ ܡܥܒܪܝ ܠܗ ܓܘܢ، ܠܝܬ ܠܗ ܗܝܟ ܐܣܘܪܐ. ܡܪܝܐ ܐܠܗܐ ܒܬ ܕܐܢ. ܘܐܝܓܗ ܕܝܘܚ ܗܡܙܘܡܐ ܒܣ ܡܪܝܐ ܐܠܗܐ، ܗܡܙܘܡܐ ܒܣ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܕܐܢ ܒܗܩܘܬܐ، ܐܝܟ ܕܝܠܗ ܒܕܝܢܐ ܓܘ ܥܬܝܩܬܐ ܒܬ ܕܐܢ ܓܘ ܚܕܬܐ. ܓܘ ܚܕܬܐ ܡܪܝܘܚܐ ܝܠܗ ܒܝܢܐ ܥܠ ܒܪܢܫܐ. ܣܒܒ ܗܕܝܐ ܥܕܢܐ ܕܫܦܩܬ ܝܠܗ، ܝܥܢܝ ܡܘ؟ ܝܥܢܝ ܝܗܒܘܚ ܝܠܗ ܡܪܝܐ ܐܠܗܐ ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ ܦܪܣܬ، ܒܠܟܐ ܬܘܒܬ ܘܕܥܪܬ، ܒܐܡܪܐ ܝܠܗ ܡܣܒܒ ܩܫܝܘܬܐ ܕܠܒܘܟ ܓܡܘܥܐ ܩܐܠܘܟ ܟܪܒܐ ܩܐ ܝܘܡܐ ܕܟܪܒܐ. So ܐܚܘܢܝ، ܐܢܬ ܐܢ ܬܗܡܘܢܐ ܒܗܕܟܐ ܡܠܦܢܘܬܐ، ܐܢܐ ܒܩܪܝܐ ܝܘܢ ܐܕܝܘܡ ܠܬܝܒܘܬܐ ܕܗܡܢܬ ܒܚܕ ܐܠܗܐ ܫܪܝܪܐ ܕܟܬܒܐ ܩܕܝܫܐ. ܠܐ ܝܢܐ ܬܪܝ ܐܠܗ̈ܐ. ܡܢܕܝ ܕܬܪܝ، ܐܒܗ̈ܬܐ ܕܥܕܬܐ ܡܘ ܝܢܐ ܒܐܡܪܐ ܒܣ ܕܝܗ؟ ܡܘ ܝܐܡܪܚ ܐܚܢܢ ܓܘ ܩܢܘܢ ܕܢܝܩܝܐ؟ 318 ܐܒܗ̈ܬܐ ܓܘܘܒܘܢ ܗܝ ܗܪܛܝܩܘܬܐ، ܒܐܡܪܐ ܝܠܗ ܡܗܡܢܝܢ̈ܢ ܒܚܕ ܐܠܗܐ ܐܒܐ، ܐܝܟ ܕܟܠ ܡܗܡܘܢܐ ܝܘܚ ܒܚܕ ܐܠܗܐ، ܗܘ ܕܝܠܗ ܡܕܒܪܢܐ ܝܢ ܡܙܒܛܢܐ ܥܠ ܟܠ، ܝܥܢܝ ضابط الكل. We believe in one God. ܗܕܟܐ ܝܢܐ ܡܝܡܪܐ. ܘܒܚܕ ܒܪܘܢܐ، ܘܒܚܕ ܪܘܚܐ ܕܩܘܕܫܐ. ܠܐ ܝܢܐ ܬܠܬܐ ܐܠܗ̈ܐ، ܐܝܢܐ ܚܕ ܐܠܗܐ. ܚܙܝܐ ܝܬܘܢ ܐܚܘܢܘ̈ܬܝ، ܐܝܐ ܝܠܗ ܡܠܦܢܘܬܐ ܕܥܕܬܐ. ܠܐ ܕܐܡܪܬ ܠܝ، ܠܐ، ܐܚܪ ܐܠܗܐ ܕܥܬܝܩܬܐ ܝܠܗ ܗܕܟܐ، ܚܕܟܐ ܟܪܘܒܐ. No, no، ܐܘܦ ܐܠܗܐ ܓܘ ܚܕܬܐ ܝܠܗ ܟܪܘܒܐ، ܡܚܙܘܝܐ ܝܠܗ ܕܝܘܢ، ܐܝܢܐ ܕܝܘܢܐ ܐܘܓܠܘ ܝܠܗ. ܡܐ ܚܕ ܒܒܐ ܕܡܪܝܚ ܠܗ ܒܝܢܐ ܠܚܕ ܒܪܘܢܐ ܕܝܗܘܐ ܦܠܚܐ ܦܘܠܚܢܐ، ܝܐ ܒܪܘܢܝ ܒܣ، ܝܐ ܒܪܘܢܝ ܕܬܘܚܝܢܐ، ܝܐ ܒܪܘܢܝ ܐܗܐ ܡܢܕܝ ܚܠܛܐ ܝܠܗ. ܗܠ ܓܕ ܐܬܝܐ ܥܕܢܐ، ܒܫܩܠ ܩܝܣܐ، ܗܝ ܥܕܢܐ ܡܚܙܐ ܠܗ ܕܝܘܢ، ܕܐܬܐ ܝܘܡܐ ܕܕܝܘܢ. So ܠܐ، ܩܡܘܕܝ ܒܣܦܪܐ ܠܕܗܘ ܝܘܡܐ ܕܐܬܐ ܕܝܘܢ ܡܪܐ، ܓܪܫ ܠܗ ܣܝܦܗ ܘܒܕܐܝܢܘܟ ܕܝܘܢ ܐܒܕܝܢܝܬܐ. ܬܡܐ ܐܚܪܢܐ ܠܝܬ ܬܝܒܘܬܐ ܒܬܪ ܡܘܬܐ، ܠܝܬ ܬܝܒܘܬܐ ܒܬܪ ܡܘܬܐ، ܠܝܬ ܐܚܪܢܐ ܩܐ ܕܐܢܝ ܕܠܐ ܗܘܡܢ ܠܗܘܢ، ܩܐ ܕܐܢܝ ܕܡܘܩܫܝ ܠܗܘܢ ܠܒܘ̈ܬܐ، ܩܐ ܕܐܢܝ ܕܒܥܝ ܡܕܥܪܝ ܠܗ ܚܢܦܘܬܐ، ܡܘܪܝ ܠܗ ܚܕܐ ܓܗܐ ܐܚܪܬܐ ܘܒܚܫܒܐ ܝܢܐ ܒܕܐܢܝ ܡܢܕܝܢ̈ܐ ܒܬ ܦܪܩܝ ܠܗܘܢ. ܠܐ ܥܠܕܚ ܓܢܬܢ ܐܚܘܢܘ̈ܬܝ. So ܡܢ ܕܗܝ ܦܪܡܘܝܐ ܝܘܚ ܐܚܢܢ، ܐܚܢܢ ܠܐ ܣܓܕܚ ܠܬܪܝ ܐܠܗ̈ܐ. ܐܚܢܢ ܝܗܘܕܝ̈ܐ أصلاً ܣܘܙܓܪ̈ܐ ܝܘܚ ܣܓܕܚ ܠܚܕ ܐܠܗܐ. ܡܘ ܝܐܡܪܚ؟ ܒܐܡܪܐ ܝܠܗ ܓܘ ܥܬܝܩܬܐ، ܩܢܘܢ ܕܫܡܥ ܓܘ ܥܬܝܩܬܐ ܗܘ ܕܡܦܠܚܝ ܠܗ ܝܗܘܕܝ̈ܐ، ܗܘ ܕܝܢܐ ܡܢ ܟܬܒܐ ܩܕܝܫܐ ܝܠܗ ܗܘ ܦܘܩܕܢܐ ܩܕܡܝܐ، ܫܡܥ ܝܣܪܝܠ. ܡܘ ܝܠܗ ܩܨܬ؟ ܡܪܝܐ ܐܠܗܢ ܚܕܐ ܡܪܝܐ ܝܠܗ. Okay، ܪܒܐ ܨܦܝܝ. ܐܝܓܗ ܩܪܝܬܘܢ ܐܝܐ ܓܘ ܬܢܝܢ ܢܡܘܣܐ 6. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 1، ܘܐܝܬܠܢ ܚܕܐ ܐܠܗܐ ܒܒܐ، ܗܘ ܕܡܢܗ ܝܢܐ ܟܠ ܡܢܕܝ ܘܐܚܢܢ ܒܝܗ. ܐܡܝܢ. ܚܪܬܐ ܒܕܝܪܐ ܝܠܗ ܡܪܝ ܝܥܩܘܒ، ܒܐܡܪܐ ܝܠܗ ܐܢܬ ܗܡܢܬ ܒܚܕ ܐܠܗܐ، ܨܦܝܝ ܥܒܕܬ. ܐܘܦ ܣܛܢܐ ܝܕܥ ܐܝܬ ܚܕ ܐܠܗܐ ܝܠܗ. ܝܥܩܘܒ 2. ܚܪܬܐ ܓܘ ܐܦܣܝ̈ܐ ܒܐܡܪܐ ܝܠܗ ܚܕܐ ܐܠܗܐ ܒܒܐ ܐܚܕ ܟܠ، إله الكل. ܕܐܬܚ ܗܡܙܡܚ ܚܕܟܡܐ ܒܣ ܐܚܘܢܘ̈ܬܝ، ܒܣ ܬܠܝܬܝܘܬܐ ܠܕܐܢܝ ܡܢܕܝܢ̈ܐ ܕܝܘܚ ܒܫܡܥܝܗ. ܗܠ ܐܚܢܢ ܗܡܢܚ ܒܬܪܝ ܐܠܗ̈ܐ؟ ܟܠ ܐܒܗ̈ܬܐ ܕܥܕܬܐ ܘܡܪܝ ܥܒܕܝܫܘܥ ܨܘܒܐ ܒܟܬܒܐ ܝܢܐ ܥܠ ܕܐܝܐ، ܘܡܢܝ ܝܠܗ ܓܘܘܒܐ ܐܝܐ ܗܪܛܝܩܘܬܐ ܕܡܪܝ ܩܝܘܡ؟ ܬܪܝ ܡܢ ܐܒܗ̈ܬܐ ܕܥܕܬܐ، ܡܪܝ ܐܦܪܝܡ ܪܒܐ ܓܘܘܒܐ ܝܠܗ، ܘܡܪܝ ܪܒܘܠܐ ܙܐ ܓܘܘܒܐ ܝܠܗ ܐܝܐ ܗܪܛܝܩܘܬܐ ܕܡܪܝ ܩܝܘܡ ܡܢ ܐܒܗ̈ܬܐ ܕܥܕܬܐ ܕܡܕܢܚܐ. So ܠܐ ܐܡܪܝ ܠܝ ܐܒܗ̈ܬܐ ܕܥܕܬܐ ܕܡܕܢܚܐ ܟܐ ܣܓܕܐ ܠܬܪܝ ܐܠܗ̈ܐ، ܐܠܗܐ ܕܥܬܝܩܬܐ ܘܐܠܗܐ ܕܚܕܬܐ. ܠܐ ܝܕܥܢ ܡܐܝܟܐ ܝܢܐ ܡܝܬܘܝܐ ܡܠܦܢܘܬܐ. ܡܝܬܝܐ ܠܢ ܡܙܒܛܝܬܐ ܐܚܢܢ ܟܐ ܣܓܕܚ ܠܥܬܝܩܬܐ ܘܚܕܬܐ، ܟܐ ܬܪܝ ܐܠܗ̈ܐ ܟܐ ܣܓܕܚ ܠܗܘܢ. ܣܓܕܚ ܒܚܕ ܐܠܗܐ ܘܚܙܐ ܠܢ ܩܢܘܢܐ ܕܢܝܩܝܐ ܗܘܝܐ ܝܠܗ ܣܗܕܘܬܐ ܒܫܟܪܐ ܥܠ ܕܐܗܐ ܡܢܕܝ. So ܠܐ ܐܬܝ ܡܙܝܕܝ ܡܢܕܝܢ̈ܐ ܕܠܝܬ ܬܡܐ. ܚܪܬܐ ܗܡܙܡܚ ܚܕܟܡܐ ܒܣ ܚܕܢܝܘܬܐ ܐܠܗܝܬܐ ܘܬܠܝܬܝܘܬܐ، ܩܕ ܐܢܝ ܦܪ̈ܨܘܦܐ ܕܝܢܐ ܗܕܟܐ ܗܡܙܘܡܐ ܐܢܝ ܡܘܚܒ̈ܐ، ܘܟܠܢ ܦܪܡܝܚ ܠܗ، ܣܒܒ ܟܠܗ ܡܘܙܒܛ ܠܗ ܐܚܘܢܘ̈ܬܝ ܡܢ ܒܬܪ ܕܐܘܐ ܒܘܨܝܐ، ܝܥܢܝ research ܕܥܒܕ ܠܝ ܡܢ ܟܬܒ̈ܐ ܕܡܠܦܢ̈ܐ ܕܝܢ، ܡܙܒܘܛܐ ܝܠܗ ܐܢܝ ܐܢܫ̈ܐ ܠܐ ܝܢܐ ܦܪܡܝܐ ܬܠܝܬܝܘܬܐ ܓܘ ܟܪܣܛܝܢܘܬܐ. ܐܢܝ ܒܚܫܒܐ ܝܢܐ ܐܚܢܢ ܗܡܢܚ ܒܬܠܬܐ ܐܠܗ̈ܐ. ܐܚܘܢܘ̈ܬܝ، ܒܕܝܪܚ ܐܡܪܚ ܠܗ، ܡܗܡܢܝܢܢ ܒܚܕ ܐܠܗܐ. ܘܐܝܐ ܐܢܝ 1800 ܫܢ̈ܐ ܡܟܪܘܙܘܟ ܓܘ ܥܕܬܬܢ. ܘܠܐ ܩܕܡ ܗܕܟ، ܡܗܡܢܝܢܢ ܒܚܕ ܐܠܗܐ، ܐܝ ܡܐܝܟܐ ܒܫܩܠܘܟ ܡܢ ܟܬܒܐ ܩܕܝܫܐ. ܗܡܢܚ ܒܚܕ ܐܠܗܐ. ܘܐܗܐ ܐܠܗܐ، ܐܚܘܢܘ̈ܬܝ، ܛܘܪܚ ܚܕܟܡܐ details ܚܕܟܡܐ ܓܘ ܕܐܗܐ ܡܢܕܝ ܬܠܝܬܝܘܬܐ. ܗܡܙܡܚ ܒܣ ܕܐܗܐ ܐܠܗܐ ܐܝܬܠܗ جوهر، ܐܝܬܠܗ essence، ܝܢ ܐܡܪܚ ܠܗ ܐܘܣܝܐ، ܐܡܪܚ ܠܗ essentia ܒܠܫܢܐ ܠܬܝܢܝܐ. ܘܐܝܬܠܗ ܟܝܢܐ، ܐܝ ܕܐܡܪܚ ܠܗ طبيعة، physis ܒܠܫܢܐ ܓܪܓܢܝܐ. ܘܐܝܬܠܗ ܩܢܘܡܐ، ܗܘ ܕܝܠܗ hypostasis ܒܠܫܢܐ ܓܪܓܢܝܐ، ܘܦܪܣܘܢ ܒܠܫܢܐ ܠܬܝܢܝܐ، which is ܐܢܐ ܠܐ ܡܚܒܢ ܡܦܠܚܢ ܚܒܪܐ ܕܦܪܣܘܢ ܣܒܒ ܝܗܘܐ ܪܒܐ، ܪܒܐ ܡܥܢܝܐ. ܚܪܬܐ ܐܝܬܠܢ ܦܪܨܘܦܐ، ܗܘ ܕܝܠܗ πρόσωπον ܒܠܫܢܐ ܓܪܓܢܝܐ. ܒܗܡܙܡܚ ܒܣ ܚܕ ܚܕ ܕܐܢܐ. ܐܚܢܢ ܐܝܓܗ ܕܐܬܚ ܐܡܪܚ، ܡܘ ܝܠܗ ܡܥܢܝܐ ܕܚܒܪܐ ܕجوهر؟ جوهر ܝܢ essence ܡܥܢܝܘܗ ܡܠܝܘܬܐ ܕܡܢܕܝ. ܟܡܝܠܘܬܐ ܕܗܘ ܡܢܕܝ ܕܝܘܬ ܗܡܙܘܡܐ ܐܠܗ ܡܢ ܡܘܕܝ ܝܠܗ. Okay. ܐܕܝܐ ܒܝܕܥܝܐ ܝܬܘܢ ܡܘ ܝܠܗ جوهر؟ ܝܠܗ ملء الشيء، ܝܠܗ كمال الشيء. ܐܘܐ جوهر ܝܠܗ. ܘܟܝܢܐ ܡܘܕܝ ܝܠܗ؟ ܐܕܝܐ ܐܝܓܗ ܕܐܡܪܢ ܐܗܐ ܐܘܣܝܐ، ܝܢ ܐܗܐ جوهر، ܝܢ ܐܗܐ essence، ܡܘ ܝܠܗ ܟܝܢܐ ܕܝܗ؟ ܕܐܡܪܚ ܐܠܗܘܬܐ. ܡܐܝܟܐ ܝܘܚ ܒܝܕܥܝܐ ܐܝܐ؟ ܐܝܓܗ ܕܐܡܪܚ ܡܘܕܝ ܝܠܗ ܟܝܢܐ. ܗܕܝܐ ܒܬ ܐܡܪܚ ܐܗܐ ܐܠܗܐ ܡܘ ܝܠܗ essence ܕܝܗ؟ ܚܒܪܐ ܕجوهر ܐܝܟ ܕܐܡܝܪܢ ܐܚܘܢܘ̈ܬܝ ܝܠܗ ܡܥܢܝܐ ملء الشيء، ܟܡܝܠܘܬܐ ܕܡܢܕܝ. ܡܐܟ ܡܘ؟ ܡܐܟ ܐܡܪܚ ܫܡܫܐ. ܕܐܡܪܚ ܡܘ ܝܠܗ ܟܝܢܐ ܕܫܡܫܐ؟ ܕܐܡܪܚ ܠܗ ܟܝܢܐ ܕܫܡܫܐ ܝܠܗ ܢܘܪܢܝܐ. ܒܪܢܫܐ ܐܝܬܠܗ جوهر. ܐܠܗܐ ܐܝܬܠܗ جوهر، ܐܝܬܠܗ essence، ܐܝܬܠܗ ܐܘܣܝܐ. ܐܝ ܕܝܠܗ ܟܡܝܠܘܬܐ. ܡܘܕܝ ܝܠܗ ܐܗܐ ܟܡܝܠܘܬܐ؟ ܐܡܪܚ ܠܗ ܐܠܗܘܬܐ، ܐܝ ܕܩܪܚ ܠܗ ܟܝܢܐ. ܡܠܝܘܬܐ ܕܐܗܐ جوهر ܡܘܕܝ ܝܠܗ؟ ܟܐ ܩܪܚ ܠܗ ܟܝܢܐ، ܗܘ ܕܝܠܗ ܐܠܗܘܬܐ، ܟܝܢܐ ܐܠܗܝܐ. ܕܐܬܐ ܒܩܪܝ ܠܘܟ ܡܘ ܝܠܗ ܟܝܢܐ ܐܠܗܝܐ؟ ܐܡܪܚ ܐܠܗܘܬܐ. ܡܘ ܝܠܗ ܟܝܢܐ ܕܒܪܢܫܐ؟ ܐܡܪܚ ܐܢܫܘܬܐ. ܚܪܬܐ، ܘܐܗܐ ܐܠܗܘܬܐ، essence ܕܝܗ ܝܠܗ ܡܠܝܘܬܐ ܕܐܠܗܘܬܐ. كمال اللاهوت، ملء اللاهوت ܐܡܪܚ ܠܗ. ܐܘ جوهر ܟܐ ܩܪܚ ܠܗ، ܗܘ ܕܠܐ ܐܬܐ ܠܚܙܝܐ. ܗܕܝܐ ܝܕܥܠܢ جوهر ܝܠܗ ܟܡܝܠܘܬܐ ܕܡܢܕܝ، ܟܝܢܐ ܝܠܗ طبيعة الشيء، ܟܝܢܐ ܕܗܘ ܡܢܕܝ، the nature of the things that we are talking about. ܚܪܬܐ ܐܝܬܠܢ ܩܢܘܡܐ ܝܠܗ hypostasis. ܗܕܝܐ ܝܕܥܠܢ ܐܚܘܢܘ̈ܬܝ ܟܝܢܐ ܡܘܕܝ ܝܠܗ؟ ܝܠܗ nature، ܝܠܗ φύσις، ܟܐ ܩܪܝ ܠܗ ܒܠܫܢܐ ܓܪܓܢܝܐ. ܘܐܚܢܢ ܗܡܙܘܡܐ ܒܣ ܟܝܢܐ ܐܠܗܝܐ. ܙܐ ܗܪ ܐܡܪܚ ܟܝܢܐ ܐܠܗܝܐ ܡܘܕܝ ܝܠܗ؟ ܐܡܪܚ ܐܠܗܘܬܐ. ܡܘ ܝܠܗ essence of ܟܝܢܐ ܐܠܗܘܬܐ؟ ܝܠܗ ܡܠܝܘܬܐ ܕܐܠܗܘܬܐ، ملء اللاهوت. ܗܘ ܕܠܐ ܝܠܗ ܡܕܪܟܢܐ، ܠܐ ܝܕܥܚ ܡܘ، ܠܐ ܦܪܡܝܚ ܠܗ، ܠܐ ܡܨܚ ܗܡܙܡܚ ܒܣܗ. ܣܒܒ ܡܘܚܐ ܕܒܪܢܫܐ ܠܐ ܝܠܗ capable، ܠܐ ܝܠܗ ܚܕ ܗܕܟܐ adequate ܩܕ ܦܪܡܝ ܠܗܘܢ ܐܢܐ ܡܢܕܝܢ̈ܐ. ܝܠܗ الإدراك الحسي للإنسان هو محدود، ܝܠܗ ܩܘܝܣܐ ܩܕ ܦܪܡܝ ܠܗܘܢ. ܗܕܝܐ ܐܝܓܗ ܕܐܬܚ ܗܡܙܡܚ ܒܣ ܩܢܘܡܐ، ܩܢܘܡܐ ܡܘܕܝ ܝܠܗ؟ ܒܠܫܢܐ ܓܪܓܢܝܐ ܒܐܬܝܐ ܝܠܗ ܚܒܪܐ ܕhypostasis. Hypo ܝܥܢܝ under، ܝܥܢܝ ܚܘܬܐ. Stasis ܝܥܢܝ stand on، ܝܥܢܝ ܟܠܝܐ. So ܩܢܘܡܐ ܟܠܝܐ ܝܠܗ ܥܠ ܟܝܢܐ ܘܐܘܣܝܐ ܐܠܗܝܬܐ. ܕܠܐ ܐܢܐ ܩܢܘܡܐ ܟܝܢܐ ܐܠܗܝܐ ܠܐ ܗܘܐ. ܒܝܕܥܝܐ ܝܬܘܢ ܡܘ ܝܠܗ ܩܕ تحت القائم ܝܐܡܪܚ ܠܗ hypostasis ܒܥܪܒܝ. كلمة hypostasis ܠܫܢܐ ܓܪܓܢܝܐ ܦܣܪܬ ܠܗ ܝܢ ܦܫܩܬ ܠܗ، ܝܥܢܝ ܚܘܬܐ، ܚܘܬܐ ܕܟܠܝܐ، تحت القائم. ܝܥܢܝ ܟܝܢܐ ܐܠܗܝܐ ܟܠܝܐ ܝܠܗ ܕܐܢܐ ܩܢܘܡܐ. ܐܘܣܝܐ، جوهر الله، ܟܠܝܐ ܝܠܗ ܥܠ ܕܐܢܐ ܩܢܘܡܐ. ܐܝ ܕܝܠܗ ܒܐܬܝܐ ܚܒܪܐ ܕpersone ܒܠܫܢܐ ܠܬܝܢܝܐ. ܐܚܟܝ ܐܒܗ̈ܬܐ ܡܘܦܠܚ ܠܗܘܢ ܚܒܪܐ ܕܩܢܘܡܐ ܒܘܫ ܨܦܝܝ ܡܢ person، ܣܒܒ ܚܒܪܐ ܕpersone ܕܝܢܐ ܡܦܠܘܚܐ ܒܠܫܢܐ ܠܬܝܢܝܐ تعبر عن هيئة، حدود، محدودية، ܩܝܣܘܬܐ، ܚܕ صنم ܗܕܟܐ، ܚܕ ظل. ܐܚܢܢ ܠܐ ܡܚܒܚ ܡܦܠܚܚ ܠܗ ܗܕܟܐ، ܣܒܒ ܐܝܓܗ ܕܐܡܪܬ person، ܐܢܐ ܒܚܫܒܬ ܐܝܟ person، ܐܢܐ، ܐܢܬ، ܗܘ ܐܚܪܢܐ، ܦܪܝܫܐ. ܐܝܢܐ ܚܒܪܐ ܕܩܢܘܡܐ ܠܐ ܝܠܗ ܗܕܟ. ܚܒܪܐ ܕܩܢܘܡܐ ܦܘܫܩܐ ܕܝܗ ܝܠܗ ܡܥܢܝܘܗ ذات، ܐܬܐ، ܝܠܗ ܡܥܢܝܘܗ attribute، خاصة. ܡܢ ܗܕܟܐ ܐܡܪܚ، ܗܕܝ ܚܙܐ ܠܘܟܘܢ، ܟܝܢܐ ܐܠܗܝܐ ܟܠܗ ܟܠܝܐ ܝܠܗ ܠܕܐܢܐ ܩܢܘܡܐ. Essence of the divine nature stand on ܕܐܢܐ ܩܢܘܡܐ، on the hypostasis, on these three attribute of the divine nature, the Father and the Son and the Holy Spirit. ܐܢ ܐܢܝ ܬܠܬܐ خواص ܝܢ ܕܝܠܝܬ̈ܐ الطبيعة الإلهية، ܟܝܢܐ ܐܠܗܝܐ ܟܠܝܐ ܝܠܗ ܥܠ ܕܐܢܝ ܬܠܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ، ܝܢ ܒܒܐ ܘܡܠܬܐ ܘܪܘܚܐ ܕܩܘܕܫܐ. ܚܪܬܐ ܐܝܬܠܢ ܚܒܪܐ ܕܦܪܨܘܦܘܢ، ܦܪܨܘܦܐ، وجه. ܐܝܢܐ ܐܢ ܒܘܫ ܐܢܢܩܝܐ ܒܗܡܙܡܚ ܗܕܝܐ ܒܣ ܐܢܝ ܬܠܬܐ ܩܕܡܝ̈ܐ ܩܕ ܦܪܡܝܚ ܠܗܘܢ. ܗܕܝܐ ܕܝܠܢ ܡܘܕܝ ܝܠܗ؟ ܗܕܝܐ جوهر ܐܡܪܢ، essence، ܘܣܝܐ ܡܥܢܝܘܗ ملء الشيء، ܡܠܝܘܬܐ ܕܡܢܕܝ. ܚܪܬܐ ܐܝܬܠܢ ܟܝܢܐ ܝܠܗ ܡܕܘܥܐ ܕܐܘܣܝܐ ܡܘܕܝ ܝܠܗ. ܝܥܢܝ ܐܢܐ ܐܬܢ ܐܡܪܢ ܐܘܣܝܐ ܡܘܕܝ ܝܠܗ، ܕܐܡܪܬ ܒܐܘܪܚܐ ܕܟܝܢܐ، ܕܐܡܪܬ ܐܠܗܘܬܐ. ܣܒܒ ܐܘܪܚܐ ܕܟܝܢܐ ܒܝܕܥܬ ܐܘܣܝܐ ܕܗܘ ܡܢܕܝ ܡܘܕܝ ܝܠܗ. ܘܒܐܘܪܚܐ ܕhypostasis، ܩܢܘܡܐ، ܒܝܕܥܬ ܐܗܐ ܟܝܢܐ ܡܘܕܝ ܝܠܗ. ܣܒܒ ܚܒܪܐ ܕܟܝܢܐ ܒܓܢܗ، ܐܢ ܦܐܫ ܗܕܟܐ، ܠܝܬ ܠܗ ܗܝܟ ܡܥܢܝܐ. ܗܕܟ ܐܘܦ ܚܒܪܐ ܕܐܘܣܝܐ ܒܓܢܗ، ܐܢ ܡܟܠܚ ܠܗ ܒܓܢܗ، ܠܝܬ ܠܗ ܗܝܟ ܡܥܢܝܐ. ܐܠܐ ܐܡܪܚ ܐܘܣܝܐ ܐܠܗܝܬܐ، الجوهر الإلهي، the essence of God. ܡܘ ܝܠܗ essence of God؟ ܝܠܗ the divine nature، طبيعة الإلهية، ܟܝܢܐ ܐܠܗܝܐ. جوهر الله ܡܘܕܝ ܝܠܗ؟ ܐܘܣܝܐ ܐܠܗܝܬܐ ܡܘܕܝ ܝܠܗ؟ ܝܠܗ ܟܝܢܐ ܐܠܗܝܐ. ܐܝܓܗ ܕܐܢܐ ܒܥܝܢ ܝܕܥܢ ܡܘܕܝ ܝܠܗ ܐܗܐ ܟܝܢܐ ܐܠܗܝܐ، ܕܐܡܪܢ ܩܢܘܡܐ ܐܠܗܝܐ، ܕܝܠܝܬ̈ܐ. ܚܪܬܐ ܒܥܝܢ ܝܕܥܢ ܡܘ ܝܢܐ ܐܢܝ ܩܢܘܡܐ ܐܠܗܝܐ، ܕܐܡܪܢ ܦܪܨܘܦܘܢ ܝܢ ܦܪܨܘܦܐ، ܐܬܝ ܝܠܗ ܒܒܐ ܘܒܪܘܢܐ ܘܪܘܚ ܩܘܕܫܐ. ܒܚܙܝܐ ܝܬܘܢ ܕܐܟܝ ܝܠܗ ܗܘܝܐ ܐܚܘܢܘ̈ܬܝ؟ ܝܥܢܝ ܩܢܘܡܐ ܟܐ ܡܕܥ ܥܠ ܟܝܢܐ، ܘܟܝܢܐ ܟܐ ܡܕܥ ܥܠ ܐܘܣܝܐ، ܥܠ الجوهر الإلهي. ܠܐ ܝܢܐ ܬܠܬܐ ܐܠܗ̈ܐ، ܚܕ ܐܠܗܐ ܝܠܗ. ܘܐܢܝ ܒܚܙܝܐ ܝܘܚ ܠܐܟܐ، ܟܠܗ ܫܪܚ ܗܡܙܘܡ ܒܣ ܟܝܢܐ ܐܠܗܝܐ، ܚܕ ܐܘܣܝܐ. ܫܡܥܡܘܢ ܨܦܝܝ. ܐܚܢܢ ܗܡܢܚ ܒܚܕ ܐܘܣܝܐ، في جوهر واحد، on one essence of God. God has one essence, one nature. الله له طبيعة واحدة، جوهر واحد. ܐܠܗܐ ܐܝܬܠܗ ܚܕ ܐܘܣܝܐ ܘܚܕ ܟܝܢܐ ܐܠܗܝܐ. ܐܝܓܗ ܕܐܡܪܢܘܟ ܟܝܢܐ ܐܠܗܝܐ ܡܘ ܝܠܗ؟ ܒܬ ܐܡܪܬ ܐܠܗܘܬܐ. ܐܡܪܢܘܟ ܐܘܣܝܐ ܐܠܗܝܬܐ ܡܘܕܝ ܝܠܗ؟ الجوهر الإلهي ܡܘ ܝܠܗ؟ ܒܬ ܐܡܪܬ ܠܝ ܡܠܝܘܬܐ ܕܐܠܗܘܬܐ، ܟܡܝܠܘܬܐ ܕܐܠܗܘܬܐ. ܐܗܐ ܝܠܗ الجوهر الإلهي. ܚܪܬܐ ܗܡܙܡܢ ܐܡܪܢ، okay، ܐܗܐ جوهر الإلهي ܘܟܝܢܐ ܐܠܗܝܐ ܠܡܘ ܝܠܗ ܟܠܝܐ؟ ܒܐܬܝܐ ܝܠܗ ܚܒܪܐ ܕhypostasis. Hypo, it means under، ܝܥܢܝ ܚܘܬܐ، stasis، ܝܥܢܝ ܟܠܝܐ. تحت القائم ܝܐܡܪܚ ܠܗ. Hypo ܝܥܢܝ تحت، ܝܥܢܝ ܚܘܬܐ، ܝܥܢܝ under، stasis، قائم، ܗܘ ܕܝܠܗ ܟܠܝܐ، stand. ܠܡܘܕܝ ܝܠܗ ܟܠܝܐ؟ ܟܝܢܐ ܐܠܗܝܐ ܡܪܘܟ ܝܠܗ ܟܠܝܐ ܝܠܗ ܠܕܐܢܝ ܩܢܘܡ̈ܐ. ܕܠܐ ܕܐܢܝ ܩܢܘܡ̈ܐ ܠܐ ܗܘܐ ܠܐ ܟܝܢܐ ܐܠܗܝܐ ܘܠܐ ܐܘܣܝܐ ܐܠܗܝܬܐ. ܘܐܢܝ ܩܢܘܡ̈ܐ ܝܢܐ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܬܠܬܐ ܕܝܠܝܬ̈ܐ، صفات ثلاثة، ثلاث خواص، three attributes of one nature and one essence of God. ܚܕ طبيعة، ܚܕ ܐܘܣܝܐ ܐܠܗܝܬܐ. في طبيعة واحدة ثلاث خواص، في طبيعة واحدة وجوهر واحد، هو الجوهر والطبيعة الإلهية. ܚܪܬܐ ܒܬ ܐܬܢ ܐܡܪܢ، ܡܢܝ ܝܢܐ ܐܢܝ ܬܠܬܐ ܩܢܘܡ̈ܐ ܕܐܢܬ ܗܡܙܘܡܐ ܒܣܘ؟ ܬܡܐ ܒܬ ܐܬܐ ܚܒܪܐ ܕܦܪܨܘܦܘܢ. ܗܠܒܬ ܚܒܪܐ ܕܦܪܨܘܦܘܢ ܐܚܘܢܘ̈ܬܝ ܠܐ ܚܒܛܝܬܘܢ ܠܗ. ܬܚܫܘܢ ܣܒܒ ܚܒܪܐ ܕܦܪܨܘܦܘܢ ܒܐܬܝܐ ܝܠܗ ܡܢ Greek old theater philosophy، ܕܡܦܠܚܝ ܗܘܘ ܠܗ ܓܘ Greek theater ܒܥܕܢܐ ܕܩܕܡ ܡܫܝܚܝܘܬܐ، ܓܘ المسرح اليوناني ܩܪܐ ܠܗ. ܡܘ ܥܒܕܝ ܗܘܘ ܓܘ ܕܐܢܝ مسارح ܝܘܢܢܝ̈ܐ؟ ܘܗܠ ܐܕܝܐ ܒܚܙܝܬܘܢ ܐܢܝ classical drama ܕܡܦܠܚܝ ܠܗܘܢ ܠtheater، ܕܡܦܠܚܝ ܠܗܘܢ theater ܠܐܟܐ ܠܐ ܝܠܗ ܡܥܢܝܐ ܝܥܢܝ سينما. Theater ܝܥܢܝ مسرح. ܚܕ actor مثلا ܒܬ ܥܣܩ ܗܘܐ ܛܘܠ ܗܘܐ دور، ܝܥܢܝ ܓܪܐ، ܝܥܢܝ he's gonna play two different role، ܝܐܡܪܚ ܠܗ ܒEnglish. ܐܘܐ ܦܪܨܘܦܐ ܛܘܠ ܗܘܐ دور ܕܣܛܢܐ ܘܛܘܠ ܗܘܐ دور ܕܡܠܐܟܐ ܛܒܐ. ܕܒܩ ܗܘܐ ܬܪܝ mask ܒܐܝܕܗ، ܬܪܝ أقنعة. ܚܕܐ ܓܗܐ ܐܝܓܗ ܕܝܠܗ ܕܘܪܗ، ܝܢ ܓܪܐ ܕܝܗ، ܝܢ his role to play as a saints، ܡܬܒ ܗܘܐ mask of saints، ܠܦܬܗ ܒܗܡܙܡ ܗܘܐ ܐܝܟ ܣܛܢܐ. ܘܒܫܩܠ ܗܘܐ ܠܗ، ܐܝܓܗ ܕܝܠܗ دور ܕܝܗ ܐܝܟ ܡܠܐܟܐ، ܛܘܠ ܗܘܐ دور ܕܡܠܐܟܐ، ܡܬܒ ܗܘܐ ܠܗ ܦܬܗ ܘܒܗܡܙܡ ܗܘܐ ܐܝܟ ܡܠܐܟܐ. ܚܒܪܐ ܕܠܐܟܐ ܦܪܣܦܘܢ ܠܐ ܝܠܗ ܐܝܐ ܡܥܢܝܐ، ܣܒܒ ܐܝܐ ܗܪܛܝܩܘܬܐ ܝܠܗ ܐܘܦ ܐܝܐ. ܐܝܐ ܡܢ ܢܦܠ ܠܗ ܗܪܛܝܩܘܬܐ ܓܘܗ؟ ܐܝܐ ܢܦܠ ܠܗ ܓܘܗ ܣܒܠܝܘܣ، ܕܘܪܐ ܕ2 ܠ3، ܕܦܝܫ ܠܗ ܡܘܚܪܡܐ ܘܡܘܟܠܝܐ، ܡܘܦܠܚ ܠܗ ܚܒܪܐ، ܩܕܡܝܬܐ ܡܘܦܠܚ ܠܗ ܚܒܪܐ ܕܗܘܡܘܐܘܣܝܐ، ܚܪܬܐ، which is ܚܕ term ܪܒܐ ܨܦܝܝ ܗܘܐ. ܚܪܬܐ ܕܪܐ ܡܘܚܪܒ ܠܗ ܠܕܗܘ term، ܕܪܐ ܡܘܦܠܚ ܠܗ ܚܒܪܐ ܕܗܘܡܘܐܘܣܝܐ، ܡܐܟ ܕܗܘ ܡܢܕܝ، شبيه لذلك الشيء. ܡܘܦܠܚܐ ܠܗ ܠܡܫܝܚܐ، ܕܐܡܝܪܗ ܝܠܗ ܕܘܡܝܐ ܕܐܠܗܐ، ܠܐ ܝܠܗ ܐܠܗܐ، ܝܠܗ ܡܐܟ ܐܠܗܐ. ܗܘܡܘܐܘܣܝܐ. From، ܕܘܡܝܐ ܝܠܗ ܡܢ ܐܘܣܝܐ ܐܠܗܝܬܐ، ܝܠܗ شبيه الجوهر الإلهي، ܒܣ ܠܐ ܝܠܗ معادل للجوهر الإلهي. ܠܐ ܝܠܗ برابر ܡܢ ܐܘܣܝܐ ܐܠܗܝܬܐ، ܠܐ ܝܠܗ برابر ܡܢ ܟܝܢܐ ܐܠܗܝܐ. ܘܢܦܠ ܠܗ ܘܦܝܫ ܠܗ ܡܘܚܪܡܐ، ܘܐܝܐ ܗܪܛܝܩܘܬܐ ܕܝܗ، ܒܕܘܪܐ ܕܟܢܘܫܬܐ ܕܐܢܛܝܘܟ ܐܠܢ ܚܠܝܛܐ 276. So ܐܚܢܢ ܠܐ ܝܘܚ ܗܡܙܘܡܐ ܒܣ ܚܕ ܟܝܢܐ ܓܘ ܚܕ ܦܪܨܘܦܐ، ܠܐ. ܗܡܙܘܡܐ ܚܕ ܟܝܢܐ ܓܘ ܬܠܬܐ ܦܪ̈ܨܘܦܐ. ܬܠܬܐ ܕܝܠܝܬ̈ܐ، ܬܠܬܐ خواص. ܘܐܢܝ خواص ܐܣܝܪ̈ܐ ܝܢܐ ܒܥܘܕܠܐ ܒܚܕ ܚܘܒܐ ܐܠܗܝܐ ܡܥܓܒܢܐ، ܚܕ ܝܣܘܪܐ، ܚܕ علاقة، ܚܕ relationship ܝܠܗ ܓܘ ܟܝܢܐ ܐܠܗܝܐ ܕܠܝܬ ܠܗ ܓܠܦܐ. ܒܝܗܒܢܘܟܘܢ example ܐܚܪܢܐ ܐܚܘܢܘ̈ܬܝ. ܒܫܩܠܝܬܘܢ، ܡܢ ܕܐܝܬ ܠܗ ܓܘ ܒܝܬܗ ܚܕ مثلث، ܚܕ triangle، ܕܩܝܣܐ، ܕܦܪܙܠܐ، ܕplastic، ܝܢ ܫܩܘܠܘܢ ܚܕ ܘܪܩܐ ܪܣܘܡܘܢ ܚܕ مثلث، ܚܕ triangle، draw a triangle. And every corner ܡܬܒ ܫܡ، ܚܕ corner ܡܬܒ ܒܒܐ، ܘܐܚܪܢܐ ܡܬܒ ܒܪܘܢܐ، ܘܐܚܪܢܐ ܡܬܒ ܪܘܚܐ ܕܩܘܕܫܐ، ܘܒܦܠܓܐ ܡܬܒ ܐܠܗܐ. ܒܚܙܝܬܘܢ، ܗܘ ܕܝܠܗ ܕܒܝܩܐ ܚܕ triangle، ܚܕ مثلث ܒܐܝܕܗ، ܐܗܐ مثلث ܝܩܪܐ ܠܗ مثلث، ܣܒܒ ܐܝܬ ܠܗ ܬܠܬܐ ܪ̈ܫܢܐ. ܐܠܗܐ ܩܡܘ ܟܝܢܗ ܩܪܝܐ ܐܠܗܘܬܐ؟ ܣܒܒ ܝܠܗ ܐܠܗܘܬܐ. ܡܐܟ ܕܐܢܫܐ ܕܐܡܪ ܩܡܘ ܝܠܗ ܐܗܐ ܫܡܝܐ ܦܝܫܬܐ ܩܪܝܬܐ ܫܡܝܐ؟ ܣܒܒ ܝܠܗ ܫܡܝܐ. ܠܝܬ ܩܡܘܕܝ، ܠܝܬ ܓܘܗ كيف، ܩܡܘ. ܣܒܒ ܝܠܗ ܗܕܟܐ. Nature، طبيعة ܕܝܗ ܝܠܗ ܗܕܟܐ، ܟܝܢܐ ܕܝܗ ܝܠܗ ܗܕܟܐ. ܩܡܘ ܝܠܗ ܐܠܗܐ ܦܝܫܐ ܩܪܝܐ ܐܠܗܐ؟ ܣܒܒ ܝܠܗ ܐܠܗܐ. ܘܝܠܗ ܕܝܠܝܬ̈ܐ ܐܚܪ̈ܢܐ ܕܡܙܒܛܝ ܩܡܘ ܕܝܠܗ ܐܠܗܐ. So، ܐܢ ܬܠܬܐ ܪ̈ܫܢܐ ܕܒܚܙܝܬܘܢ ܓܘ ܕܗܘ triangle، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܟܠ ܐܣܝܪ̈ܐ ܝܢܐ ܒܚܕ ܟܝܢܐ. ܠܐ ܝܢܐ ܬܠܬܐ triangle، ܠܐ ܝܢܐ ܬܠܬܐ مثلثات، ܐܝܢܐ one triangle، three corners ܝܢܐ، ܬܠܬܐ زوايا ܝܢܐ، ܠܐ ܝܢܐ ܬܠܬܐ مثلثات. ܠܐ ܝܬܘܢ؟ ܐܢ ܚܕ ܡܢ ܕܐܢܝ ܫܩܠܚ ܠܗ off، ܡܨܬ ܩܪܬ ܠܗ ܐܚܪܢܐ triangle، ܡܨܬ ܩܪܬ ܠܗ مثلث؟ ܠܐ ܡܨܬ ܩܪܬ ܠܗ ܐܚܪܢܐ مثلث، ܣܒܒ ܚܪܒ ܠܗ. ܦܝܫ ܠܗ ܡܘ؟ ܦܝܫ ܠܗ straight line. ܣܒܒ ܦܝܫܝ ܬܪܝ. ܐܗܐ triangle ܝܠܗ ܚܕ مثلث، ܝܠܗ ܚܕ ܟܝܢܐ. ܐܡܪܚ ܐܗܐ مثلث ܕܝܢ ܐܢܐ ܕܒܝܩܐ ܒܐܝܕܝ ܗܕܝܐ ܕܩܝܣܐ ܝܠܗ، ܐܬܢ ܒܩܪܢ ܡܘܕܝ ܝܠܗ ܐܘܣܝܐ ܕܐܗܐ ܡܢܕܝ، ܕܐܗܐ triangle؟ ܓܘܘܒܢ ܒܬ ܐܡܪܢ ܐܘܣܝܐ ܕܐܗܐ ܡܢܕܝ ܒܝܕܥܝܐ ܝܘܢ ܡܢ ܟܝܢܐ ܕܐܗܐ ܡܢܕܝ ܕܝܠܗ ܩܝܣܐ. هل ܐܢܐ ܒܚܙܝܐ ܝܘܢ ܟܠܗ ܐܘܣܝܐ ܕܐܗܐ ܡܢܕܝ، ܟܠܗ جوهر ܒܚܙܝܐ؟ ܠܐ ܝܘܢ ܒܚܙܝܐ ܟܠ ܡܢܕܝ، ܣܒܒ ܐܝܬ ܡܢܕܝܢ̈ܐ ܓܘܢܝ̈ܐ ܘܐܝܬ ܡܢܕܝܢ̈ܐ ܒܪ̈ܝܐ. Essence ܒܓܢܗ ܠܐ ܝܘܢ ܒܚܙܝܐ ܝܘܢ ܐܢܐ ܟܠܗ. So، ܐܝܓܗ ܕܐܬܢ ܐܡܪܢ، okay، ܐܘܐ ܟܝܢܐ ܡܘܕܝ ܝܠܗ essence ܕܝܗ، ܡܠܝܘܬܐ ܕܝܗ؟ ܕܐܡܪܢ ܩܝܣܐ. ܣܒܒ ܟܝܢܐ ܕܝܗ ܝܠܗ ܩܝܣܐ. So ܡܠܝܘܬܐ ܕܝܗ ܡܘܕܝ ܝܠܗ، كمال ܕܝܗ ܡܘܕܝ ܝܠܗ؟ ܝܠܗ ܩܝܣܐ. ܟܠܗ ܩܝܣܐ ܝܠܗ. ܓܘܗ ܘܩܡ ܬܪܥܗ، ܟܠܗ ܩܝܣܐ ܝܠܗ. So ܟܝܢܐ ܠܐܟܐ ܡܚܙܘܝܐ ܝܠܗ ܡܘܕܝ ܝܠܗ ܐܘܣܝܐ ܕܐܗܐ ܡܢܕܝ. Okay، ܗܕܝܐ ܕܝܠܝ ܐܗܐ ܐܘܣܝܐ كامل ܝܠܗ، ܟܠܗ كامل ܝܠܗ ܒܩܝܣܐ. ܐܝܟ ܕܐܡܪܚ ܐܠܗܐ ܐܘܣܝܐ ܕܝܗ، ܟܡܝܠܘܬܐ ܕܝܗ، ܒܝܕܥܝܐ ܝܘܚ ܡܢ ܟܝܢܐ ܐܝܢ ܐܝ ܕܝܠܗ ܐܠܗܘܬܐ. ܝܥܢܝ، ܐܝܓܗ ܕܐܡܪܚ ܡܘܕܝ ܝܠܗ ܐܘܣܝܐ ܕܐܠܗܐ، ܝܐܡܪܚ ܟܡܝܠܘܬܐ ܐܠܗܝܬܐ. الكمال الإلهي، الملء الإلهي، ܝܐܡܪܚ ܠܗ. ܐܝܟ ܕܝܠܗ ܒܐܡܪܐ ܡܪܝ ܦܘܠܘܣ، فيه حل كل ملء اللاهوت جسديا. ܒܡܫܝܚܐ ܒܐܡܪܐ ܫܪܝ ܠܗ ܟܠܗ ܡܠܝܘܬܐ ܐܠܗܝܬܐ. ܩܕ ܡܕܥ ܝܠܗ from the same being. ܗܕܝܐ ܕܝܠܗ ܟܡܝܠܘܬܐ ܕܐܗܐ triangle ܕܕܒܝܩܐ ܒܐܝܕܝ، ܐܘܐ مثلث، ܝܠܗ ܟܡܝܠܘܬܐ ܕܩܝܣܐ. ܟܝܢܐ ܕܝܗ ܡܘܕܝ ܝܠܗ؟ ܐܡܪܢ ܩܝܣܐ. ܐܝܓܗ ܕܐܡܪ ܐܘܣܝܐ ܕܝܗ ܒܬ ܐܡܪܢ ܟܡܝܠܘܬܐ ܕܩܝܣܐ، ܡܠܝܘܬܐ ܕܩܝܣܐ ܝܠܗ ܟܠܗ. ܒܥܝܢ ܝܕܥܢ ܡܘ ܝܠܗ attribute ܕܐܘܐ ܩܝܣܐ؟ ܝܠܗ ܚܘܪܐ. ܘܝܠܗ ܚܝܠܢܐ. ܩܫܝܐ ܝܠܗ. ܘܚܘܪܐ ܝܠܗ. ܗܘ ܕܕܒܝܩܐ ܗܠܒܬ ܒܐܝܕܝ ܝܠܗ ܚܘܪܐ، ܩܝܣܐ ܚܘܪܐ. ܐܝܓܗ ܕܗܡܙܡܢ ܐܡܪܢ ܡܘ ܝܠܗ ܩܢܘܡܐ، ܕܝܠܝܬܐ، خواص، attribute of this divine nature، ܕܐܡܪܢ ܝܠܗ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، the Father and the Word and the Holy Spirit, the Father and the Son and the Holy Spirit. ܟܡܐ ܝܢܐ ܗܘܝܐ؟ ܬܠܬܐ ܐܠܗ̈ܐ ܝܢ ܚܕ ܐܠܗܐ ܝܠܗ؟ ܚܕ ܐܠܗܐ ܝܠܗ. ܠܐ ܝܢܐ ܬܠܬܐ. ܚܪܬܐ، ܚܕ ܪܫܐ ܓܘ ܕܐܗܐ triangle ܕܝܠܗ ܒܐܝܕܢ، ܕܝܠܗ ܚܕ ܛܘܦܣܐ ܐܚܟܝ، ܒܩܪܝܐ ܝܘܚ ܒܒܐ، ܚܕ ܪܫܐ ܒܩܪܝܐ ܝܘܚ ܒܪܘܢܐ، the Son، الابن، ܘܗܘ triangle، ܘܗܝ زاوية ܐܚܪܬܐ، ܗܝ corner ܐܚܪܬܐ ܒܩܪܝܐ ܝܘܚ ܪܘܚܐ ܕܩܘܕܫܐ. ܘܒܦܠܓܐ ܡܬܒ ܚܕܐ ܐܠܗܐ، ܚܕ ܐܠܗܐ. ܚܙܝܐ ܝܬܘܢ ܟܠܗ ܝܠܗ ܚܕ. ܒܬܠܬܐ صفات، ܬܠܬܐ corners، ܬܠܬܐ attribute، ܬܠܬܐ hypostasis. ܒܒܐ ܕܝܠܗ ܡܘ؟ ܕܝܠܗ the existing، الوجود، أصل الوجود ܝܐܡܪܚ ܠܗ. ܕܝܠܗ ܐܝܬܝܐ ܝܐܡܪܚ ܠܗ. ܩܡܘ؟ ܣܒܒ ܡܢ ܒܒܐ ܠܝܕ ܠܗ ܒܪܘܢܐ ܘܢܦܩ ܠܗ ܪܘܚܐ ܕܩܘܕܫܐ. ܗܘ ܕܩܪܚ ܠܗ ܡܒܘܥܐ، المنبع، the fountain. ܩܡܘ ܒܩܪܝܐ ܒܒܐ؟ ܣܒܒ ܠܝܕ ܠܗ ܠܒܪܘܢܐ ܝܚܝܕܝܐ. ܘܩܡܘ ܒܩܪܝܐ ܪܘܚܐ ܕܩܘܕܫܐ؟ ܩܡܘ ܠܐ ܝܘܚ ܒܩܪܝܐ ܒܪܘܢܐ ܐܘܦ ܐܝܢ؟ ܣܒܒ ܪܘܚܐ ܕܩܘܕܫܐ ܠܐ ܝܠܗ ܠܝܕܬܐ. ܠܐ ܝܠܗ ܦܝܫܬܐ ܠܝܕܬܐ ܐܝܟ ܕܝܠܗ ܦܝܫܠܗ ܝܠܝܕܐ ܒܪܘܢܐ. ܒܩܪܝܐ ܝܘܚ ܒܪܘܢܐ ܝܚܝܕܝܐ، ܝܥܢܝ ܐܚܟܝ ܐܘܢ ܝܗܘܐ ܦܝܫܐ ܝܠܝܕܐ ܡܢ ܒܒܐ. ܪܘܚܐ ܕܩܘܕܫܐ ܡܘܕܝ ܝܠܗ؟ ܝܠܗ ܒܢܦܩܐ ܡܢ ܒܒܐ، ܦܠܛܐ ܝܠܗ ܡܢ ܒܒܐ. ܝܗܒܚ ܛܘܦܣܐ ܠܫܡܫܐ. ܟܡܐ ܫܡܫ̈ܐ ܐܝܬܠܢ؟ ܚܕ ܕܢܐ. ܟܝܢܐ ܕܫܡܫܐ ܡܘ ܝܠܗ؟ ܢܘܪܐ. ܐܘܣܝܐ، جوهر الشمس ܡܘܕܝ ܝܠܗ؟ ܝܐܡܪܚ ܟܡܝܠܘܬܐ ܕܢܘܪܐ. ܡܠܝܘܬܗ ܝܠܗ ܢܘܪܐ. ܡܩܕܢܬܐ. ܐܝܐ ܦܘܪܡܝܐ ܠܗ. صفات، ܕܝܠܝܬ̈ܐ ܕܐܝܐ ܫܡܫܐ ܡܘܕܝ ܝܢܐ؟ خواص، attribute ܕܐܝܐ ܫܡܫܐ ܡܘܕܝ ܝܢܐ؟ ܝܐܡܪܚ ܠܗ ܓܠܘܠܘܬܗ، ܚܪܬܐ ܙܪܝܪܐ، ܝܥܢܝ أشعة الشمس، ܝܐܡܪܚ ܠܗ قرص الشمس، ܗܘ ܕܝܠܗ ܚܕ، ܚܪܬܐ أشعة الشمس، ܗܘ ܕܝܠܗ ܬܪܝ، ܚܪܬܐ حرارة الشمس، ܗܝ ܕܝܠܗ ܬܠܬܐ. ܟܡܐ ܫܡܫ̈ܐ ܝܢܐ ܠܐܟܐ؟ ܚܕ ܫܡܫܐ ܝܠܗ. ܠܐ ܝܢܐ ܬܠܬܐ ܫܡܫ̈ܐ. ܒܚܙܝܐ ܝܬܘܢ. So ܡܢ ܕܐܝܐ ܦܪܡܘܝܐ ܝܘܚ ܝܠܗ ܚܕ ܫܡܫܐ، ܚܕ ܟܝܢܐ. ܚܕܐ ܐܘܣܝܐ ܓܘ ܬܠܬܐ ܕܝܠܝܬ̈ܐ، ܬܠܬܐ، ثلاثة صفات، ܬܠܬܐ hypostasis، ܬܠܬܐ ܩܢܘܡ̈ܐ. ܠܐ ܝܢܐ ܬܠܬܐ ܫܡܫ̈ܐ. ܩܪܚ ܠܗ ܙܪܝܪܐ ܕܫܡܫܐ، ܝܥܢܝ أشعة الشمس تتولد من قرص الشمس. The spear of light, they began from the sun. ܘܚܪܬܐ ܐܝܬܠܘܟ ܫܚܝܢܘܬܐ ܐܝ ܕܒܢܦܩܐ ܝܠܗ ܓܠܘܠܘܬܐ ܕܫܡܫܐ. من قرص الشمس ينبثق أو تنبثق الحرارة من قرص الشمس. ܝܥܢܝ ܫܚܝܢܘܬܐ ܒܢܦܩܐ ܝܠܗ، ܦܠܛܐ ܝܠܗ ܡܢ ܓܠܘܠܘܬܐ ܕܫܡܫܐ ܒܓܢܗ. ܠܐ ܝܢܐ ܬܠܬܐ ܫܡܫ̈ܐ، ܚܕ ܫܡܫܐ ܝܠܗ. ܢܘܪܐ. ܛܦܘܢ ܚܕ ܦܘܢܕܐ ܗܕܝܐ ܡܬܘܢ ܩܡܘܟܘܢ، ܗܡܙܡܚ ܒܣ ܢܘܪܐ. ܢܘܪܐ ܒܓܢܗ ܐܝܬܠܗ ܬܠܬܐ ܕܝܠܝܬ̈ܐ. ܚܕ، ܡܒܘܥܐ ܕܢܘܪܐ، ܗܘ ܕܝܠܗ ܢܘܪܐ ܒܠܗܝܐ. ܚܪܬܐ ܐܝܬܠܢ ܒܗܪܐ ܕܢܘܪܐ، ܚܪܬܐ ܐܝܬܠܢ ܫܚܝܢܘܬܐ ܕܢܘܪܐ. ܟܡܐ ܢܘܪ̈ܐ ܝܢܐ ܠܐܟܐ؟ ܚܕ ܢܘܪܐ ܝܠܗ ܝܢ ܬܠܬܐ ܝܢܐ؟ ܚܕ ܢܘܪܐ ܝܠܗ. ܐܝܢܐ ܐܗܐ ܢܘܪܐ ܐܝܬܠܗ ܬܠܬܐ ܕܝܠܝܬ̈ܐ. ܫܚܝܢܘܬܐ، ܘܡܒܘܥܐ ܕܢܘܪܐ، ܘܐܝܬܠܢ ܒܗܪܐ ܕܢܘܪܐ. ܐܚܪܢܐ ܠܐ ܝܢܐ ܬܠܬܐ ܐܠܗ̈ܐ، ܠܐ ܝܢܐ ܬܠܬܐ ܢܘܪ̈ܐ، ܚܕ ܢܘܪܐ ܝܠܗ. Same thing with the divine nature. من الجوهر والطبيعة الإلهية. في ثلاثة صفات، ثلاثة خواص. ܚܪܬܐ، ܒܪܘܢܐ ܟܐ ܦܐܫ ܩܪܝܐ ܒܪܘܢܐ ܣܒܒ ܦܝܫܠܗ ܝܠܝܕܐ ܡܢ ܐܠܗܐ. ܠܐ ܚܕܟܡܐ ܐܡܪܐ ܝܠܗ ܗܐ، ܐܚܢܢ ܗܕܝܐ ܝܕܥܠܢ ܗܘ ܒܪܘܢܐ ܟܐ ܦܐܫ ܩܪܝܐ ܒܪܘܢܐ ܕܐܠܗܐ ܣܒܒ ܦܝܫܠܗ ܝܠܝܕܐ ܡܢ ܡܪܝܡ. No. ܒܪܘܢܐ by nature، بالطبيعة الإلهية، ܡܢ ܩܕܡ ܕܫܩܠ ܗܘܐ ܦܓܪܐ ܝܗܘܐ ܒܪܘܢܐ. ܒܬܪ ܫܩܠ ܠܗ ܦܓܪܐ، ܐܘܦ ܙܐ ܝܠܗ ܒܪܘܢܐ، ܐܝܢܐ ܝܗܘܐ ܒܪܘܢܐ ܕܐܠܗܐ ܡܬܘܡܝܐ ܡܢ ܩܕܡܝܬܐ. ܠܐ ܝܠܗ ܒܬܪ ܫܩܠ ܠܗ ܦܓܪܐ ܗܘܐ ܠܗ ܒܪܘܢܐ ܕܐܠܗܐ، ܚܣ ܠܝ. ܠܐ ܐܡܪܚ ܐܚܢܢ ܗܕܟܐ. ܐܡܪܚ ܝܗܘܐ ܒܪܘܢܐ ܕܐܠܗܐ ܡܢ ܩܕܡܝܬܐ، ܐܗܐ ܒܪܘܢܐ ܕܐܠܗܐ ܫܩܠ ܠܗ ܦܓܪܐ. ܠܐ ܐܡܪܚ ܡܠܬܐ ܕܐܠܗܐ ܫܩܠ ܠܗ ܦܓܪܐ ܗܘܐ ܠܗ ܒܪܘܢܐ ܕܐܠܗܐ، ܚܣ ܠܝ. ܐܡܪܚ ܒܪܘܢܐ ܕܐܠܗܐ ܡܠܬܐ ܕܝܗ ܫܩܠ ܠܗ ܦܓܪܐ ܐܢܫܝܐ ܘܨܠܐ ܠܗ ܚܝܐ ܠܗ ܓܘ ܒܪܢܫܐ. ܗܪ ܗܘ ܒܪܘܢܐ ܝܠܗ ܕܩܕܡ ܒܢܝܬܐ ܕܥܠܡܐ ܕܝܗܘܐ ܓܘ ܟܝܢܐ ܐܠܗܝܐ، ܗܪ ܗܘ ܝܠܗ ܡܢܗ ܗܠ ܐܕܝܘܡ ܝܘܡܐ. ܘܪܘܚܐ ܕܩܘܕܫܐ ܝܠܗ ܪܘܚܐ ܕܐܠܗܐ. ܒܪܘܢܐ ܡܢܝ ܝܠܗ؟ ܒܪܘܢܐ ܝܠܗ ܥܩܠܕܪܘܬܐ ܘܚܝܠܐ ܕܐܠܗܐ. ܗܕܟܐ ܝܠܗ ܒܐܡܪܐ ܡܪܝ ܦܘܠܘܣ، هو قوة الله وحكمة الله. ܝܠܗ ܚܝܠܐ ܘܥܩܠܕܪܘܬܐ ܕܐܠܗܐ. The power and the wisdom of God. ܐܘܐ ܝܠܗ ܒܪܘܢܐ. ܝܠܗ ܡܠܬܐ ܕܐܠܗܐ. ܣܒܒ ܗܘܢܐ ܕܐܠܗܐ، ܚܟܡܬܐ ܕܐܠܗܐ، ܘܚܟܡܬܐ ܝܠܗ ܡܠܬܐ، ܝܠܗ كلمة. ܘܐܗܐ كلمة، ܐܗܐ word، ܐܗܐ ܡܠܬܐ، ܠܐ ܝܠܗ ܡܐܟ ܗܡܙܡܬܐ ܕܝܝ ܘܕܝܘܟ ܐܚܘܢܘ̈ܬܝ. ܐܗܐ ܡܠܬܐ ܕܐܠܗܐ ܝܠܗ ܕܝܠܝܬܐ. ܝܠܗ ܦܪܨܘܦܐ، ܐܝܬܠܗ ܚܝܠܐ. ܩܝܡܢܬܐ ܝܠܗ، ܟܠܝܢܬܐ ܝܠܗ ܓܘ ܟܝܢܐ ܐܠܗܝܐ، ܓܘ ܐܘܣܝܐ ܐܠܗܝܬܐ. ܣܒܒ ܡܢ ܬܡܐ ܝܠܗ from the same being of God، من نفس الجوهر الإلهي، كلمة الله. ܠܝܬ ܗܘܐ ܥܕܢܐ ܐܠܗܐ ܠܝܬ ܗܘܐ ܠܗ ܡܠܬܐ. ܣܒܒ ܐܢ ܐܡܝܪܢ ܐܝܬ ܗܘܐ ܥܕܢܐ ܐܠܗܐ ܠܝܬ ܗܘܐ ܠܗ ܡܠܬܐ، ܝܥܢܝ ܐܠܗܐ ܝܗܘܐ ܕܠܐ ܗܘܢܐ. ܚܣ ܠܝ. ܣܒܒ ܡܠܬܐ ܝܠܗ ܥܩܠܕܪܘܬܐ ܘܚܝܠܐ ܕܐܠܗܐ. ܝܠܗ ܡܐܟ ܐܡܪܚ ܚܕ ܒܪܢܫܐ ܝܗܘܐ ܕܠܐ ܗܘܢܐ. ܐܝܬ ܒܪܢܫܐ ܕܠܝܬ ܠܗ ܗܘܢܐ. ܐܝܡܢ ܦܐܫ ܝܠܝܕܐ ܒܪܢܫܐ ܝܠܗ ܐܝܬ ܡܢܗ ܗܘܢܐ ܘܪܘܚܐ ܕܝܗ. ܘܠܐ ܡܨܚ ܐܡܪܚ ܐܝܬ ܗܘܐ ܥܕܢܐ ܠܝܬ ܗܘܐ ܪܘܚܐ ܕܩܘܕܫܐ. ܣܒܒ ܪܘܚܐ ܕܩܘܕܫܐ ܝܠܗ ܪܘܚܐ ܕܐܠܗܐ. ܐܡܪܐ الله روح. ܐܠܗܐ ܪܘܚܐ ܝܠܗ. ܘܐܢܝ ܕܣܓܕܝ ܐܠܗ ܒܪܘܚܐ ܘܫܪܪܐ، ܐܡܪܐ ܝܠܗ ܡܪܢ. ܫܪܪܐ ܗܘ ܕܝܠܗ ܕܝܗ، ܐܝ ܡܠܬܐ ܕܝܗ. So ܠܝܬ ܗܘܐ ܥܕܢܐ ܐܠܗܐ ܠܝܬ ܗܘܐ ܠܗ ܪܘܚܐ. ܗܡܫܐ ܒܒܐ ܗܘ ܕܝܠܗ ܡܒܘܥܐ. ܡܢ ܗܕܟܐ ܦܐܫ ܩܪܝܐ ܒܒܐ ܣܒܒ ܠܝܕ ܠܗ ܠܒܪܘܢܐ. ܕܐܟܝ ܠܝܕ ܠܗ ܠܒܪܘܢܐ؟ ܝܠܝܕܘܬܐ ܟܝܢܝܬܐ. ܐܝܢܐ ܝܠܝܕܘܬܐ ܐܠܗܝܬܐ ܠܐ ܝܠܗ ܡܐܟ ܝܠܝܕܘܬܐ ܐܢܫܝܬܐ، ܗܘܝܬܘܢ ܗܫܝܪ. ܠܐ ܝܠܗ ܐܢܬ ܦܠܛ ܠܘܟ ܡܢ ܒܒܘܟ، ܦܪܝܫܬ ܡܢܗ. ܝܠܝܕܘܬܐ ܐܠܗܝܬܐ ܝܠܗ ܡܐܟ ܚܕ ܡܒܘܥܐ ܕܡܝ̈ܐ ܫܚܝܢܐ ܕܒܓܪܝܐ ܝܠܗ، ܗܡܫܐ ܦܠܛܐ ܝܠܗ ܡܢ منبع ܕܝܗ، ܡܢ same fountain of hot water. ܕܝܠܗ ܒܓܪܝܐ ܚܕ ܢܗܪܐ ܕܠܐ ܟܠܝܬܐ، ܡܬܘܡܝܬܐ، eternal, infinite, from the infinite of nature of God. ܒܓܪܝܐ ܝܠܗ ܐܝܐ ܡܠܬܐ ܕܠܐ ܟܠܝܬܐ. ܠܐ ܝܠܗ ܚܕ ܡܠܬܐ ܦܝܫܠܗ ܠܝܬܐ ܘܦܪܝܫܠܗ ܡܢܗ، no. ܝܠܗ ܒܓܪܝܐ ܝܠܗ ܗܡܫܐ. ܣܒܒ ܐܘܢ ܝܠܗ ܥܩܠܕܪܘܬܐ ܘܚܝܠܐ ܕܐܠܗܐ. ܝܠܗ ܗܡܫܐ ܥܡܗ. ܡܢ ܗܕܟܐ ܡܪܝ ܝܘܚܢܢ ܒܐܡܪܐ ܝܠܗ ܒܪܫܝܬ ܡܠܬܐ ܝܗܘܐ. ܘܐܗܐ ܡܠܬܐ ܟܣ ܐܠܗܐ ܝܗܘܐ. ܣܒܒ ܝܠܗ ܥܩܠܕܪܘܬܐ ܘܚܝܠܐ ܕܐܠܗܐ. ܘܡܠܬܐ ܝܗܘܐ ܐܗܐ ܐܠܗܐ ܒܐܡܪܐ ܝܠܗ. ܐܠܗܐ ܡܠܬܐ ܝܗܘܐ. ܒܐܡܪܐ ܐܝܐ ܚܟܡܬܐ ܕܝܘܚ ܐܚܢܢ ܗܡܙܘܡܐ ܒܣ ܐܝܐ ܠܘܓܘܣ. ܐܝ ܕܝܠܗ ܡܥܢܝܘܗ المنطق. ܝܠܗ العقل الناطق والنطق العاقل. كلمة لوغوس، كلمة الله. ܝܠܗ ܚܟܡܬܐ، ܝܠܗ ܗܘܢܐ ܡܠܠܐ ܘܡܠܠܘܬܐ ܕܗܘܢܐ. ܣܝܪܐ ܝܠܗ ܒܝܗ. ܟܐ ܦܐܫ ܝܠܝܕܐ ܡܢ ܒܒܐ. ܟܝܢܐ ܐܠܗܝܐ different ܡܢ ܝܠܝܕܘܬܐ ܕܒܪܢܫܐ، ܗܘܝܬܘܢ ܗܫܝܪ. ܠܐ ܦܪܫ ܡܢܗ. ܝܠܗ ܒܠܝܕܐ ܒܓܪܝܐ ܡܢܗ ܡܐܟ ܢܗܪܐ ܕܠܐ ܟܠܝܬܐ. ܝܠܗ ܡܐܟ ܫܡܫܐ ܕܒܗܪܢܐ. ܦܝܫܐ ܝܠܝܕܐ ܒܗܪܐ ܡܢ ܫܡܫܐ ܗܡܫܐ. ܠܐ ܝܠܗ ܝܠܝܕ ܠܗ ܫܡܫܐ ܒܗܪܐ ܘܦܝܫ ܠܗ ܘܩܛܥ ܠܗ ܡܢܗ، ܦܪܫ ܠܗ ܡܢܗ. ܠܐ. ܛܦܝ ܒܪܩܐ ܗܕܝܐ ܒܚܙܬ ܐܗܐ ܒܪܩܐ، ܐܗܐ ܫܚܝܢܘܬܐ ܘܢܘܪܐ ܕܝܠܗ ܓܘ ܕܗܘ ܒܪܩܐ ܒܠܝܕܐ ܝܠܗ ܠܒܗܪܐ ܕܠܐ ܟܠܝܬܐ. ܝܠܗ ܠܓܘܕܐ ܘܝܠܗ ܓܘ ܒܪܩܐ at the same time. ܐܝܟ ܗܘܢܘܟ، ܐܝܬ ܓܘܗ ܚܟܝܡܘܬܐ، ܐܝܬ ܓܘܗ wisdom. ܬܚܡܢܬܐ ܦܠܛܐ ܡܢܗ ܘܓܪܝܐ ܡܢܗ، ܠܐ ܦܪܫܐ ܡܢܗ. ܣܒܒ ܐܝܐ ܬܚܡܢܬܐ ܡܨܬ ܟܬܒܬ ܠܗ ܠܘܪܩܐ، ܘat the same time ܝܠܗ ܓܘ ܡܘܚܘܟ، ܘat the same time ܝܠܗ ܠܘܪܩܐ، ܘat the same time ܡܨܐ ܐܙܠ CD ܘܐܙܠ ܐܬܪ̈ܘܬܐ ܐܝܐ ܗܡܙܡܬܘܟ. ܐܚܟܝ ܗܪ ܕܝܘܟ ܝܠܗ، ܗܪ ܓܘ ܡܘܚܘܟ ܝܠܗ، ܠܐ ܝܠܗ ܦܪܫܬܐ ܡܢܘܟ. ܠܐ ܝܠܗ ܦܠܛ ܠܗ ܘܦܪܫ ܠܗ ܘܛܠܩ ܠܗ. ܗܕܟ ܐܘܦ ܡܠܬܐ ܕܐܠܗܐ، ܗܘ ܕܠܝܬ ܠܗ ܕܘܡܝܐ، ܘܠܐ ܡܨܚ ܡܕܡܚܝ ܠܗ ܠܒܪ̈ܝܬܐ ܕܝܗ، ܕܝܠܗ ܒܐܡܪܐ John of Damascus، ܐܚܢܢ ܠܐ ܡܨܚ ܗܡܙܡܚ ܒܣ ܟܝܢܐ ܐܠܗܝܐ ܕܝܠܗ ܕܠܐ ܡܕܪܟܢܐ. Because we are incapable to speak about the divine and the essence of nature of God. ܒܣ ܐܚܢܢ ܗܡܙܡܚ ܒܣ ܟܝܢܐ ܐܠܗܝܐ ܬܪܝ ܬܠܬܐ ܐܘܪ̈ܚܬܐ. ܚܕ، ܒܐܘܪܚܐ ܕܟܬܒܐ ܩܕܝܫܐ. ܬܪܝ، ܒܐܘܪܚܐ ܕܒܪܝܬܐ ܕܝܗ. ܬܠܬܐ، ܒܐܘܪܚܐ ܕܛܘܦܣܐ ܕܝܗܒܚ ܠܗܘܢ، ܡܬܠ̈ܐ ܘܛܘܦܣ̈ܐ. ܗܕܝ ܠܘܟܘܢ ܒܪܘܢܐ، ܩܡ ܦܝܫ ܠܗ ܩܪܝܐ ܒܪܘܢܐ ܝܚܝܕܝܐ؟ ܦܝܫ ܠܗ ܩܪܝܐ ܒܪܘܢܐ ܡܠܬܐ ܕܐܠܗܐ ܝܚܝܕܝܐ، ܣܒܒ ܐܚܟܝ ܐܘܢ ܝܚܝܕܝܐ ܕܓܢܣܐ ܝܠܗ ܦܝܫܐ ܝܠܝܕܐ ܡܢ ܒܒܐ، ܡܢ ܟܝܢܐ ܐܠܗܝܐ. ܘܪܘܚܐ ܕܩܘܕܫܐ ܦܝܫ ܠܗ ܩܪܝܐ ܪܘܚܐ ܣܒܒ ܐܠܗܐ ܪܘܚܐ ܝܠܗ. ܘܪܘܚܐ ܠܐ ܡܪܟܒܐ، ܠܐ ܝܠܗ روح مركب. ܐܝܟ ܕܝܠܗ ܪܘܚܐ ܕܡܠܐܟ̈ܐ ܘܪܘܚܐ ܐܢܫܝܬܐ ܕܝܠܗ ܦܝܫܬܐ ܥܒܝܕܬܐ مخلوقة. ܪܘܚܐ ܕܐܠܗܐ ܝܠܗ ܪܘܚܐ ܐܒܕܝܢܝܬܐ، ܡܬܘܡܝܬܐ، eternal spirit. ܣܒܒ ܐܠܗܐ ܪܘܚܐ ܝܠܗ ܘܕܠܐ ܪܘܚܐ ܠܐ ܚܝܐ. ܐܢܝ ܬܠܬܐ ܒܪܒܪ ܝܢܐ ܒܟܠ ܡܢܕܝ. ܐܝܓܗ ܕܐܡܪܚ ܡܢܝ ܒܪܐ ܠܗ ܠܫܡܝܐ ܘܐܪܥܐ، ܒܬ ܐܡܪܚ ܐܠܗܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܚܕ ܐܠܗܐ. ܕܐܡܪܚ ܡܢܝ ܒܪܐ ܠܗ ܠܒܪܢܫܐ، ܝܐܡܪܚ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܝܐܡܪܚ ܡܢܝ ܩܕܝܫܐ، ܝܐܡܪܚ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܢܝ ܝܠܗ ܕܟܝܐ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܡܢܝ ܝܠܗ ܕܠܐ ܚܪܒܐ؟ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ. ܐܝܕܢ ܚܕ ܐܠܗܐ ܝܠܗ، ܒܪܒܪ ܝܠܗ ܒܟܠ ܡܢܕܝ، ܝܠܗ متساوي ܒܟܠ ܡܢܕܝ. ܫܒܘܩ ܚܕ ܡܢܕܝ ܝܠܗ ܦܪܝܫܐ ܓܘܗ، ܒܫܡܢ̈ܐ ܝܢܐ ܦܪܝܫܐ. ܒܒܐ ܝܠܗ ܡܒܘܥܐ، المنبع، ܒܪܘܢܐ ܕܦܐܫ ܝܠܝܕܐ ܡܢ ܒܒܐ، ܘܪܘܚܐ ܕܩܘܕܫܐ ܕܝܢܦܩ ܡܢ ܒܒܐ. ܪܘܚܐ ܕܩܘܕܫܐ ܝܢܦܩ ܡܢ ܒܒܐ، ܐܝܟ ܕܡܪܢ ܐܡܝܪܗ، ܠܐ ܝܢܦܩ ܡܢ ܒܒܐ ܘܒܪܘܢܐ. ܘܡܘܪܚ ܐܘܐ confusion ܐܠܗ nature of God ܐܝܟ ܕܥܒܕܝ ܩܬܘܠܝܩܝ̈ܐ. ܐܚܢܢ ܝܐܡܪܚ، ܐܝܟ ܕܡܪܢ ܐܡܝܪܗ، الروح القدس ينبثق من الآب. ܠܐ ܐܝܟ ܐܘܢܓܠܝ̈ܐ ܕܝܐܡܪܝ ينبثق من الآب والابن. ܐܝܟ ܟܠܒܢ ܐܡܝܪܗ ܘܙܘܢܓܠ ܘܠܘܬܪ ܕܝܗܡܢܝ ܒܕܐܝܐ ܬܘܕܝܬܐ ܕܕܪܐ ܕ12. ܐܚܢܢ ܝܐܡܪܚ ܪܘܚܐ ܕܩܘܕܫܐ ينبثق من الآب. ܘܐܗܐ ܒܝܠܦܐ ܝܘܚ ܡܢ ܟܬܒܐ ܩܕܝܫܐ، ܡܢ ܐܒܗ̈ܬܐ ܕܥܕܬܐ. ܕܠܐ ܝܘܚ ܡܘܪܐ ܫܘܚܠܦܐ ܠܐ ܕܝܗ ܓܘܗ. ܪܘܚܐ ܕܩܘܕܫܐ ܝܠܗ divine، ܝܠܗ from the same divine nature. The Holy Spirit, it's from the same divine nature. ܡܢ ܕܐܝܐ ܦܪܡܘܝܐ ܝܘܚ ܡܘܕܝ ܝܠܗ ܐܘܣܝܐ ܐܠܗܝܬܐ، ܟܝܢܐ ܐܠܗܝܐ، ܩܢܘܡܐ ܐܠܗܝܐ، ܦܪܨܘܦܐ ܐܠܗܝܐ. ܬܠܬܐ ܩܢܘܡ̈ܐ، ܬܠܬܐ hypostasis، ܓܘ ܚܕ ܟܝܢܐ، ܓܘ ܚܕ ܐܘܣܝܐ ܐܠܗܝܬܐ. ܐܝܓܗ ܕܐܬܚ ܐܡܪܚ ܡܐ ܓܘܫܡܢ̈ܐ، ܡܠܬܐ ܕܐܠܗܐ ܓܘܫܡܢܐ. ܡܠܬܐ ܕܐܠܗܐ ܓܘܫܡܢܐ. ܗܠ ܒܒܐ ܦܪܝܫܐ ܝܗܘܐ ܡܢ ܒܪܘܢܐ ܐܝܓܗ ܕܒܪܘܢܐ ܓܘܫܡܢܐ؟ ܠܐ. ܐܝܢܐ ܠܐ ܝܐܡܪܚ ܒܒܐ ܓܘܫܡܢܐ، ܝܐܡܪܚ ܒܪܘܢܐ. ܕܐܟܝ ܒܒܐ ܠܐ ܝܗܘܐ ܦܪܝܫܐ ܡܢܗ؟ ܣܒܒ ܐܡܪܐ ܗܕܟܐ ܡܘܚܒ ܠܗ ܐܠܗܐ ܠܥܠܡܐ ܕܫܘܕܪܗ ܒܪܘܢܗ ܝܚܝܕܝܐ. ܒܒܐ ܕܝܗܘܐ ܐܣܝܪܐ ܒܒܪܘܢܗ ܒܚܘܒܐ ܐܠܗܝܐ، ܒܕܗܘ ܐܣܘܪܐ ܕܚܘܒܐ ܐܠܗܝܐ. ܪܘܚܐ ܕܩܘܕܫܐ ܐܣܝܪܐ ܝܗܘܐ ܒܒܪܘܢܐ ܒܚܘܒܐ ܐܠܗܝܐ ܕܚܕ ܟܝܢܐ. ܡܠܬܐ ܓܘܫܡܢܐ. ܘܠܒܫ ܠܗ ܦܓܪܐ ܐܢܫܝܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܠܡܫܝܚܐ ܕܝܠܗ fully divine and fully human، ܒܐܡܪܐ فيه حل كل ملء اللاهوت جسديا. ܒܝܗ ܓܘ ܡܫܝܚܐ، ܦܪܨܘܦܐ ܕܡܫܝܚܐ، ܫܪܝ ܠܗ ܟܠܗ ܡܠܝܘܬܐ ܐܠܗܝܬܐ ܒܦܓܪܐ. ܕܐܬ ܐܡܪܬ ܠܝ ܠܐ، ܡܫܝܚܐ ܠܐ ܝܠܗ ܐܠܗܐ، ܝܗܘܐ ܚܢܘܐܝܐ ܐܝܟ ܕܡܘܫܠܡܢ̈ܐ ܐܡܪܝ ܒܫܡܥܐ ܝܘܚ ܐܕܝܘܡ ܝܘܡܐ. ܩܢܘܡܐ ܬܪܝܢܐ ܕܠܒܫ ܠܗ ܦܓܪܐ ܐܢܫܝܐ، ܩܡ ܟܣܝ ܠܗ ܐܠܗܘܬܗ، ܩܕ ܡܨܝ ܗܘܐ ܗܡܙܡ ܗܘܐ ܒܪܢܫܐ. ܣܒܒ ܠܝܬ ܚܕ ܕܚܙܐ ܠܐܠܗܐ ܘܚܝܐ. ܡܘܫܐ ܛܠܒ ܠܗ ܕܚܙܐ ܠܐܠܗܐ ܘܠܐ ܡܨܝ ܠܗ. ܡܪܝܐ ܐܠܗܐ ܐܡܝܪܗ ܠܝܬ ܚܕ ܒܪܢܫܐ ܕܚܙܝ ܠܗ. ܐܠܝܐ ܛܠܒ ܠܗ ܕܚܙܐ ܠܐܠܗܐ ܘܠܐ ܚܙܝ ܠܗ. ܠܐ ܚܙܐ ܠܗ ܠܒܪܘܢܐ ܕܐܠܗܐ ܒܓܫܡܢܬܐ ܕܝܗ ܡܢ ܩܕܡ ܕܐܬܝܐ ܗܘܐ ܥܕܢܐ ܕܓܫܡܢ ܗܘܐ. ܟܠܗ ܓܠܝܢ̈ܐ ܕܝܢܐ ܗܘܝܐ ܓܘ ܥܬܝܩܬܐ ܝܢܐ ܓܠܝܢ̈ܐ ܕܒܪܘܢܐ ܕܐܠܗܐ ܕܝܠܗ ܓܠܝܐ ܓܢܗ. ܐܡܝܪܗ ܩܐ ܝܘܣܦ، ܗܘ ܕܝܠܗ ܒܛܢܬܐ ܒܝܗ ܡܢ ܪܘܚܐ ܕܩܘܕܫܐ ܝܠܗ. ܪܘܚܐ ܕܩܘܕܫܐ ܫܪܝ ܠܗ، ܕܘܟܝ ܠܗ ܡܪܒܥܐ ܕܡܪܬܝ ܡܪܝܡ ܡܢ ܚܛܝܬܐ ܐܨܠܝܬܐ، ܓܒܝܠ ܠܗ ܦܓܪܐ، ܗܘ ܕܡܗܕܘܪܐ ܝܗܘܐ ܩܐ ܡܠܬܐ ܕܐܠܗܐ ܕܫܪܝܐ ܗܘܐ ܓܘܗ، ܘܫܪܝ ܠܗ ܡܠܬܐ ܕܐܠܗܐ ܗܘ ܕܝܗܘܐ fully divine، كامل في الطبيعة الإلهية، كامل اللاهوت، لأنه هو من نفس الجوهر الإلهي، من نفس الطبيعة الإلهية. ܒܣ ܗܠ ܒܒܐ ܦܪܝܫܐ ܝܗܘܐ ܡܢܗ؟ ܠܐ. ܐܝܢܐ ܠܐ ܐܡܪܚ ܒܒܐ ܓܘܫܡܢܗ، ܐܡܪܚ ܒܪܘܢܐ ܓܘܫܡܢܗ. ܒܒܐ ܡܢܗ ܝܗܘܐ. ܪܘܚܐ ܕܩܘܕܫܐ ܡܢܗ ܝܗܘܐ، ܐܣܝܪܐ ܝܗܘܐ ܒܝܗ، ܣܒܒ ܐܢܝ ܬܠܬܐ ܠܐ ܦܪܫܝ. ܕܐܡܪܬ ܠܝ ܕܐܟܝ؟ ܗܘܢܘܟ ܐܝܬܠܘܟ ܬܚܡܢܬܐ. ܟܬܘܒ، ܬܚܡܢ ܒܚܘܒܐ ܗܕܝܐ ܐܝܟ ܕܝܬܝܒܐ. ܚܘܒܐ ܝܠܗ ܓܘ ܗܘܢܘܟ ܗܕܝܐ. ܘܝܠܗ ܡܪܥܫ ܠܘܟ ܒܚܕ ܡܢܕܝ ܛܒܐ ܘܨܦܝܝ، ܝܠܗ ܪܓܫܝܬܘܟ. ܕܥܪܬ ܟܬܒܬ ܠܗ ܚܘܒܐ ܠܘܪܩܐ. ܗܠ ܚܘܒܐ ܦܪܝܫܐ ܝܠܗ ܡܢܘܟ؟ ܚܘܒܐ ܝܠܗ ܥܠ ܘܪܩܐ، ܘܚܘܒܐ ܝܠܗ ܓܘ ܗܘܢܘܟ. ܠܐ ܝܠܗ ܦܪܝܫܐ ܡܢ ܟܝܢܘܟ ܐܢܫܝܐ. ܐܣܝܪܐ ܝܠܗ ܒܝܘܟ. ܝܠܗ ܥܠ ܘܪܩܐ، ܣܒܒ ܡܢܘܟ، ܡܢ ܗܘܢܘܟ ܦܝܫܠܗ ܝܠܝܕܐ ܐܗܐ ܚܘܒܐ. ܘܒܪܓܫܝܬܘܟ ܦܝܫܠܗ ܟܬܝܒܐ. ܡܢ ܚܘܒܘܟ ܟܬܒ ܠܘܟ ܐܓܪܬܐ ܕܚܘܒܐ. Same thing with the incarnation، تجسد. ܡܠܬܐ ܕܐܠܗܐ، ܗܘ ܕܝܠܗ fully divine، fully human. ܬܪܝ ܟܝܢ̈ܐ ܘܬܪܝ ܩܢܘܡ̈ܐ. ܩܡܘ ܐܡܪܚ ܬܪܝ ܩܢܘܡ̈ܐ؟ ܩܡܘ ܠܐ ܐܡܪܚ ܚܕ ܩܢܘܡܐ ܐܝܟ ܕܝܢܐ ܐܡܪܐ ܐܚܪܢܐ؟ ܐܚܘܢܘ̈ܬܝ، ܐܢ ܥܕܬ̈ܐ ܐܚܪ̈ܢܐ ܟܠܝܗܝ ܗܡܢܝ ܒܩܢܘܡܐ ܐܢܫܝܐ ܕܡܪܢ ܝܫܘܥ ܡܫܝܚܐ، ܐܝܢܐ ܠܐ ܡܕܟܪܝ ܠܗ. ܐܝܟ ܕܐܡܪܢ ܩܢܘܡܐ ܐܢܫܝܐ ܘܩܢܘܡܐ ܐܠܗܝܐ. ܩܢܘܡܐ ܐܠܗܝܐ ܝܠܗ from the same essence of the divine nature. ܩܢܘܡܐ ܐܢܫܝܐ ܝܠܗ من نفس جوهر الإنسانية، طبيعة الإنسانية. ܩܢܘܡܐ ܒܓܢܗ ܝܠܗ ذات، ܝܠܗ ܐܬܐ. ܘܐܗܐ ܩܢܘܡܐ ܐܝܬܠܗ ܪܙܝܘܬܐ ܘܚܝܠܐ ܘܚܟܡܬܐ ܕܡܨܐ ܥܒܕ. ܐܣܝܪܐ ܝܠܗ ܒܟܝܢܐ ܐܢܫܝܐ ܝܢ ܐܠܗܝܐ. ܠܐ ܝܠܗ ܐܝܟ ܕܚܕܟܡܐ ܐܡܪܝ ܝܠܗ ܚܕ هيئة، ܐܗܐ ܡܠܦܢܘܬܐ ܕܡܥܪܒܝܐ ܐܚܢܢ ܠܐ ܒܥܝܚ ܠܗ. ܣܒܒ ܩܢܘܡܐ ܠܐ ܝܠܗ هيئة. ܡܢ ܗܕܟܐ ܐܒܗ̈ܬܐ ܠܐ ܡܘܦܠܚ ܠܗܘܢ ܚܒܪܐ ܕܦܪܣܘܢ ܓܘ ܩܢܘܢܐ ܕܢܝܩܝܐ، ܡܘܦܠܚ ܠܗܘܢ ܩܢܘܡܐ. ܐܝܟ ܕܩܡ ܬܪܓܡ ܠܗ ܡܪܡܪܘܬܐ ܡܝܦܪܩ ܡܘܦܠܚ ܠܗ ܚܒܪܐ ܕܩܢܘܡܐ. ܐܒܗ̈ܬܐ ܡܘܦܠܚ ܠܗܘܢ ܚܒܪܐ ܕܩܢܘܡܐ. ܡܕܢܚܝ̈ܐ، ܐܒܗ̈ܬܐ ܕܟܠܗ ܥܕܬ̈ܐ ܡܕܢܚܝ̈ܐ ܕܝܢܐ ܩܘܦܛܝ̈ܐ، ܣܘܪ̈ܝܢܝܐ، ܟܠܗ ܡܘܦܠܚ ܠܗܘܢ ܚܒܪܐ ܕܩܢܘܡܐ. ܓܪ̈ܓܢܝܐ ܡܘܦܠܚ ܠܗܘܢ ܚܒܪܐ ܕhypostasis ܘܪܒܐ ܣܘܕܢܐ ܝܠܗ ܚܒܪܐ. ܠܐ ܝܠܗ ܚܒܪܐ ܕܦܪܣܘܢ ܕܝܠܗ ܒܐܬܝܐ ܝܢ person ܒܐܢܓܠܝܣ ܝܢ ܠܬܝܢܝܐ ܕܝܗܒܠ ܪܒܐ محدودية، ܩܝܣܘܬܐ ܝܗܒܐ. ܩܡܘ ܐܡܪܚ ܡܫܝܚܐ ܐܝܬ ܗܘܐ ܠܗ ܩܢܘܡܐ ܐܢܫܝܐ؟ ܣܒܒ ܐܚܢܢ ܗܡܢܚ ܡܫܝܚܐ ܠܐ ܝܗܘܐ ܐܚܟܝ ܦܓܪܐ. ܗܘ ܕܐܡܪ ܡܫܝܚܐ ܠܝܬ ܗܘܐ ܠܗ ܩܢܘܡܐ ܐܢܫܝܐ، ܗܘ ܗܡܢ ܡܫܝܚܐ ܫܩܝܠܐ ܝܠܗ ܐܚܟܝ ܚܕ ܦܓܪܐ، ܝܗܘܐ ܐܚܟܝ ܟܝܢܐ. ܠܝܬ ܗܘܐ ܠܗ ܠܐ ܗܘܢܐ، ܠܝܬ ܗܘܐ ܠܗ ܠܐ ܪܙܝܘܬܐ ܐܢܫܝܬܐ، ܘܠܝܬ ܗܘܐ ܠܗ ܠܐ ܪܓܫܬܐ ܐܢܫܝܬܐ. ܣܒܒ ܐܢ ܐܡܪܘܟ ܟܝܢܐ ܐܢܫܝܐ ܠܝܬ ܗܘܐ ܠܗ ܩܢܘܡܐ ܐܢܫܝܐ، ܐܗܐ ܟܝܢܐ ܐܢܫܝܐ ܝܠܗ unknown. ܠܐ ܝܠܗ ܝܕܝܥܐ ܡܢܝ ܝܠܗ ܐܘܐ ܟܝܢܐ ܐܢܫܝܐ. ܐܝܬ ܠܗ ܪܙܝܘܬܐ، ܚܝܐ، ܠܐ ܝܠܗ ܚܝܐ. ܣܒܒ ܚܒܪܐ ܕܟܝܢܐ ܒܓܢܗ ܠܐ ܡܕܥ ܠܡܢܕܝ. ܘܗܠ ܡܥܢܝܘܗ ܐܝܟ ܕܝܘܚ ܒܐܡܪܐ ܡܫܝܚܐ ܐܝܬ ܠܗ ܬܪܝ ܩܢܘܡ̈ܐ، ܡܥܢܝܐ ܝܠܗ ܬܪܝ ܒܢܘܢ̈ܐ؟ ܠܐ. ܗܠ ܝܐܡܪܚ، ܗܠ ܡܥܢܝܘܗ ܝܠܗ ܬܪܝ ܦܪ̈ܨܘܦܐ؟ ܠܐ. ܝܐܡܪܚ ܚܕ ܦܪܨܘܦܐ. ܗܠ ܡܥܢܝܘܗ ܝܢܐ ܟܝܢܐ ܐܠܗܝܐ ܩܡ ܗܘܝ ܠܗ ܐܪܒܥܐ ܩܢܘܡ̈ܐ؟ ܠܐ، ܚܣ ܠܝ. ܐܝܐ ܟܠܗ ܗܪܛܝܩܘܬܐ ܝܠܗ. ܗܘ ܕܡܘܕܐ ܒܕܐܢܝ ܡܢܕܝܢ̈ܐ ܝܠܗ ܟܠܗ ܗܪܛܝܩܘܬܐ. ܓܘ ܟܬܒܐ ܕعلامة، موسوعة العلم اللاهوت للعلامة القمص ميخائيل مينا، ܦܬܐ ܕ105، ܩܘܦܛܝܐ ܝܠܗ ܗܘܐ، ܘعلامة ܕܥܕܬܐ ܕܩܘܦܛܝܬܐ. ܒܐܡܪܐ ܝܠܗ، ܒܐܡܪܐ ܗܠ ܐܝܬ ܗܘܐ ܠܗ ܡܪܢ ܡܫܝܚܐ ܟܝܢܐ ܐܢܫܝܐ ܘܩܢܘܡܐ ܐܢܫܝܐ؟ ܒܩܘܪܐ ܝܠܗ question. ܒܐܡܪܐ ܒܫܪܝܪܘܬܐ، من المؤكد أنه كان السيد المسيح له طبيعة بشرية وأقنوم بشري. ܩܢܘܡܐ ܐܢܫܝܐ. ܗܡܙܘܡܐ ܒܣ ܟܝܢܐ ܐܢܫܝܐ ܠܐܟܐ، ܐܘܐ ܩܘܦܛܝܐ. ܐܘܐ ܝܠܗ علامة، ܐܘܐ ܟܬܒܐ ܝܠܗ ܫܘܪܪܐ ܒܐܝܕܐ ܕܒܒܐ ܫܢܘܕܐ، ܘܟܬܝܒܐ ܒܝܕ دكتور ميخائيل مكسي اسكندر، ܘܝܠܗ Wikipedia of the Coptic theology. ܒܐܡܪܐ ܝܠܗ ܒܫܪܝܪܘܬܐ ܡܫܝܚܐ ܐܝܬ ܗܘܐ ܠܗ ܟܝܢܐ ܐܢܫܝܐ ܘܩܢܘܡܐ ܐܢܫܝܐ. ܘܒܐܡܪܐ ܝܠܗ، ܒܐܡܪܐ ܟܝܢܐ ܝܠܗ ܡܢܕܝ ܘܩܢܘܡܐ ܝܠܗ ܡܢܕܝ، ܘܐܚܢܢ ܗܕܟܐ ܐܡܪܚ. ܟܝܢܐ ܠܐ ܝܠܗ ܡܐܟ ܩܢܘܡܐ، ܩܢܘܡܐ ܠܐ ܝܠܗ ܡܐܟ ܟܝܢܐ. ܟܝܢܐ ܐܠܗܝܐ ܟܠܝܐ ܝܠܗ ܠܩܢܘܡܐ ܐܠܗܝܐ. ܕܠܐ ܩܢܘܡܐ ܟܝܢܐ ܠܐ ܗܘܐ. ܕܠܐ ܩܢܘܡܐ، ܐܘܣܝܐ ܠܐ ܗܘܝܐ. جوهر ܠܝܬ، ܠܝܬ طبيعة. ܒܐܡܪܐ ܟܝܢܐ ܕܡܪܢ ܐܢܫܝܬܐ ܝܗܘܐ كامل، ܗܘܢܢܬܐ كامل، ܚܐܪܬܐ ܝܗܘܐ، ܝܥܢܝ حرة ܝܗܘܐ، ܦܠܚܢܬܐ ܝܗܘܐ، ܐܝܬ ܗܘܐ ܠܗ ܚܝܠܐ ܒܓܢܗ. ܟܠ ܦܘܠܚܢ̈ܗ، ܕܪܝܫܝܬܗ، ܒܗܘܢܗ، ܡܙܒܘܛܐ ܝܢܐ ܥܠ ܩܢܘܡܐ ܕܝܗܘܐ ܟܠܝܐ ܓܘܗ ܐܘ ܕܝܗܘܐ ܐܢܫܝܐ. ܒܐܡܪܐ ܡܘ، ܒܩܘܪܐ ܝܠܗ ܚܪܬܐ ܒܩܘܪܐ question، ܒܐܡܪܐ ܡܘܕܝ ܐܢ ܚܫܒܚ ܕܡܫܝܚܐ ܟܝܢܐ ܐܢܫܝܐ ܝܗܘܐ ܕܠܐ ܩܢܘܡܐ؟ ܒܐܡܪܐ ܟܠܗ ܓܘܢܓܪ̈ܐ ܘܙܒܘܢܝܬ̈ܐ ܒܫܪܚ ܡܥܒܪܗ ܥܠ ܟܝܢܐ ܘܩܢܘܡܐ ܐܠܗܝܐ. ܒܐܡܪܐ ܝܠܗ، ܒܐܡܪܐ ܘܐܚܢܢ ܝܕܥܚ ܩܢܘܡܐ ܐܠܗܝܐ ܠܐ ܝܢܐ ܥܒܝܪܐ ܐܠܗ ܗܝܟ ܓܘܢܓܪ̈ܐ ܘܠܐ ܡܨܝ. ܟܝܢܐ ܐܠܗܝܐ، ܩܢܘܡܐ ܐܠܗܝܐ، ܠܐ ܡܓܢܓܪ، ܠܐ ܡܫܚܠܦ، ܐܠܐ ܟܠ ܐܢ ܚܫܬ ܢܦܠܗ ܥܠ ܡܪܢ، ܢܦܠܗ ܥܠ ܩܢܘܡܐ ܐܢܫܝܐ، ܟܝܢܐ ܐܢܫܝܐ. ܒܐܡܪܐ ܘܐܢ ܐܡܝܪܢ ܡܫܝܚܐ ܝܗܘܐ ܕܠܐ ܩܢܘܡܐ، ܒܐܡܪܐ ܡܚܙܘܝܐ ܝܘܚ ܕܒܪܢܫܘܬܐ ܕܡܫܝܚܐ ܝܗܘܐ ܒܨܘܪܬܐ، ناقصة. ܒܐܡܪܐ يكون ناسوته ناقص، ومعلوم أن الجوهر الكامل له طبيعة كاملة، ولا يليق أن يوصف بأنه جوهر غير كامل وغير قائم بنفسه. ܚܒܪܐ ܕقائم بنفسه ܝܠܗ ܚܒܪܐ ܕܩܢܘܡܐ ܠܐܟܐ. ܠܐ ܝܠܗ ܟܠܝܢܐ ܒܓܢܗ. So ܓܪܓ ܗܘܝ ܠܗ ܩܢܘܡܐ ܩܕ ܡܨܐ ܟܠܐ ܐܘܐ ܟܝܢܐ ܘجوهر الإلهي. ܓܪܓ ܗܘܝ ܠܗ ܩܢܘܡܐ ܩܕ ܡܨܐ ܟܠܐ ܐܝܐ ܐܢܫܘܬܐ ܕܡܫܝܚܐ ܘܐܘܣܝܐ ܕܐܢܫܘܬܐ ܕܡܫܝܚܐ ܟܠܝܐ. ܩܢܘܡܐ ܐܢܫܝܐ. ܡܢ ܗܕܟܐ ܐܡܪܚ ܡܫܝܚܐ ܐܝܬ ܗܘܐ ܠܗ ܩܢܘܡܐ ܐܢܫܝܐ ܘܐܝܬ ܗܘܐ ܠܗ ܩܢܘܡܐ ܐܠܗܝܐ. ܘܗܕܟܐ ܒܐܡܪܐ ܝܠܗ ܗܪ Cyrus of Alexandria، ܒܐܡܪܐ ܝܠܗ ܡܠܬܐ ܐܝ ܕܝܠܗ ܒܪܒܪ ܥܡ ܒܒܐ ܡܬܘܡܝܐ ܘܪܘܚܐ ܕܩܘܕܫܐ، ܐܘܦ ܙܐ ܝܗܘܐ ܡܫܝܚܐ ܝܗܘܐ كامل ܒܐܠܗܘܬܐ ܘܐܢܫܘܬܐ. ܒܐܡܪܐ ܐܢܝ ܕܝܐܡܪܝ ܠܝܬ ܗܘܐ، ܡܫܝܚܐ ܠܝܬ ܗܘܐ ܠܗ ܩܢܘܡܐ ܐܢܫܝܐ، ܒܐܡܪܐ ܝܢ ܒܚܫܒܐ ܝܢܐ ܐܢܫܘܬܐ ܝܗܘܐ كامل، ܠܐ ܝܗܘܐ ܣܢܝܩܬܐ ܕܗܘܝ ܗܘܐ ܠܗ ܩܢܘܡܐ. ܘܒܐܡܪܐ ܐܝ ܚܒܪܐ ܡܚܙܝܐ ܪܒܐ ܒܨܘܪܘܬܐ. ܘܐܗܐ ܒܛܝܠܘܬܐ ܝܠܗ ܒܐܡܪܐ ܝܠܗ، ܘܠܐ ܝܠܗ منطقية. ܒܐܡܪܐ ܝܥܢܝ ܠܐ ܝܠܗ logically، ܚܠܛܐ ܝܠܗ. ܘܝܠܗ ܕܪܩܘܒܠ ܕܟܬܒܐ ܩܕܝܫܐ ܘܣܗܕܘܬܐ ܕܟܢܘܫܝܐ. ܒܐܡܪܐ ܘܐܚܢܢ ܡܙܒܘܛܐ ܝܘܚ ܕܥܕܬܐ ܒܥܕܢܐ ܕܫܠܦܐ ܕܗܘܐ ܠܗ، ܐܝܓܗ ܕܚܙܐ ܠܗ ܐܢܝ ܕܝܗܘܘ ܡܒܨܘܪܐ ܡܢ ܟܝܢܐ ܐܢܫܝܐ ܕܡܫܝܚܐ، ܕܝܢܐ ܐܠܗ ܒܗܪܛܝܩܘܬܐ، ܘܡܘܕܝ ܠܗ ܕܡܫܝܚܐ ܐܝܬ ܗܘܐ ܠܗ ܟܝܢܐ ܐܢܫܝܐ كامل. So ܡܢܕܝ ܦܪܡܘܝܐ ܝܘܚ ܐܚܘܢܘ̈ܬܝ، ܡܫܝܚܐ ܐܝܬ ܗܘܐ ܠܗ ܩܢܘܡܐ ܐܢܫܝܐ ܘܕܘܠܗ ܐܢܝ ܩܛܝ̈ܐ ܒܦܘܡܐ ܕܓܢܗ ܝܢܐ ܡܟܪܘܙܐ ܗܘ ܟܬܒܐ ܡܫܟܚܝܬܘܢ online ܙܐ ܡܨܝܬ ܡܨܠܝܬܘܢ ܗܘ ܟܬܒܐ ܪܒܐ ܕܝܠܗ ܡܩܪܝ ܗܘܐ، ܐܘܐ ܡܩܪܝ ܗܘܐ clergy college ܕܩܘܦܛܝ̈ܐ ܘܡܘܢܝܚܐ ܝܠܗ ܐܗܐ ܫܢܬܐ 1956. ܘܐܗܐ ܟܬܒܐ Wikipedia of the Coptic Theology ܝܗܘܐ ܐܪܒܥܐ ܕܘܒܩ̈ܐ ܓܘܡܥܐ ܝܢܐ ܓܘ ܚܕ ܟܬܒܐ. ܘܐܡܪܐ ܐܗܐ ܟܬܒܐ ܦܝܫܐ ܫܘܪܪܐ ܡܢ ܢܝܚܬܐ ܕܐܢܒܐ ܡܬܐܘܣ، ܐܦܣܩܘܦܐ ܘܪܫܐ ܕܕܝܪܐ ܕܣܘܪ̈ܝܢܐ ܠܥܡܪ. So ܐܝ ܠܐ ܝܢܐ ܐܢܐ ܐܡܪܗ، ܐܝ ܐܢܝ ܝܢܐ ܐܡܪܗ. ܬܐ ܝܘܡܐ ܙܐ ܒܕܪܫܚ ܠܗ ܐܘܦ ܥܡܗ. So ܒܝܕܥܝܐ ܝܘܚ ܡܫܝܚܐ ܐܝܬ ܗܘܐ ܠܗ ܟܝܢܐ ܐܢܫܝܐ ܘܟܝܢܐ ܐܠܗܝܐ. ܬܪܝ ܪܙܝܘܬܐ، ܪܙܝܘܬܐ ܐܢܫܝܬܐ ܘܪܙܝܘܬܐ ܐܠܗܝܬܐ. ܣܒܒ ܡܪܢ ܒܪܢܫܐ ܗܘܐ، ܐܟܠ ܗܘܐ ܘܫܬܝ ܗܘܐ، ܬܚܡܢ ܗܘܐ ܐܝܟ ܒܪܢܫܐ، ܘܝܗܘܐ ܐܠܗܐ، ܝܥܒܕ ܗܘܐ ܥܓܒܘܝܬ̈ܐ، ܡܚܝ ܗܘܐ ܡܝ̈ܬܐ، ܘܥܒܕ ܗܘܐ ܥܓܒܘܝܬ̈ܐ ܐܝܟ ܐܠܗܐ. ܓܘ ܚܕ ܦܪܨܘܦܐ، ܠܐ ܝܢܐ ܬܪܝ ܒܢܘܢ̈ܐ ܐܚܪܢܐ. ܐܢܝ ܬܪܝ ܕܝܠܝܬ̈ܐ، ܐܢܝ ܬܪܝ صفات، ܐܢܝ ܬܪܝ أقانيم، ܠܐ ܝܢܐ two person. ܝܢܐ one person، ܚܕ ܦܪܨܘܦܐ، ܡܘܢܘܦܪܨܘܦܘܢ. ܚܕ ܦܪܨܘܦܐ في وجه واحد هو المسيح الرب الإله. ܓܘ ܚܕ ܦܪܨܘܦܐ ܕܡܫܝܚܐ، ܗܘ ܕܚܙܐ ܠܗ، ܗܘ ܕܩܝܬ ܠܢ ܒܝܗ ܐܡܪܐ ܝܠܗ ܡܪܝ ܝܘܚܢܢ، ܗܘ ܕܚܙܐ ܠܢ، ܗܘ ܕܐܟܠ ܠܢ ܥܡܗ. ܚܙܐ ܠܢ ܐܠܗܘܬܐ كامل ܘܐܢܫܘܬܐ كامل ܓܘ ܚܕ ܦܪܨܘܦܐ ܝܫܘܥ ܡܫܝܚܐ. ܗܠ ܐܟܐ ܐܚܘܢܘ̈ܬܝ ܒܬܢ ܚܘܬܡܐ ܕܐܗܐ lecture ܕܝܗܘܐ ܚܕ ܫܪܝܚܬܐ ܒܣ ܪܒܐ ܐܢܢܩܝܬܐ ܩܐ ܝܕܥܬܐ. ܡܪܢ ܒܪܟ ܠܘܟܘܢ، ܥܡܘܟܘܢ ܨܠܘܢ ܒܘܬ ܚܛܪܝ، ܘܐܢ ܐܝܬ ܠܘܟܘܢ ܒܘܩܪܐ ܒܘܬ ܕܐܗܐ ܡܢܕܝ please ܫܕܪܘܢ، ܡܨܢ ܓܘܒܢܘܟܘܢ. Link ܕܐܗܐ CD ܝܠܗ ܐܠܬܚܬ، ܡܨܝܬܘܢ ܡܨܠܝܬܘܢ. ܡܪܢ ܒܪܟ ܠܘܟܘܢ، ܩܕܫ ܠܘܟܘܢ. ܐܡܝܢ.